ອັນນີ້ຄືສູດປະລິດຕະມົງຄຸນ ສູດໄປແລ້ວ ແຕ່ວ່າເຮົາກະບໍ່ເຂົ້າໃຈເນາະ ເພາະວ່າສູດເປັນພາສາອໍຣິຈິນໍ ຄືພາສາບາລີຂອງພະພຸດທະເຈົ້າ. ພວກເຮົາເຮັດຈັ່ງໃດຊິເຂົ້າໃຈບາດນີ້ ຮະ? ເພາະວ່າພາສາລາວນະໄດ້ມາຈາກໃສ? ຖາມຄືນກ່ອນທີ່ເທດ. ບາລີສັນສະກິດແມ່ນບໍ່? ຮະ? ແນ່ ເອົາ ບາລີຈັ່ງໃດ? ລາວຈັ່ງໃດ? ສັນສະກິດຈັ່ງໃດບາດ? ພວກເຈົ້າເຂົ້າໃຈບໍ່? ເອົາ ຢ່າງເຊັ່ນ ທະນາຄານເປັນພາສາຫຍັງ? ຮະ? ມືດຕຶບ ຄົນລາວແທ້ໆບໍ່ຮູ້ເລື່ອງ. ຮະ? ພາສາອັງກິດເຂົາເອີ້ນແບັງແມ່ນບໍ່? ພາສາໄທເຂົາເອີ້ນແບັງບໍ? ແມ່ນບໍ່? ໄທເຂົາເອີ້ນແບັງເນາະ ແມ່ນບໍ່? ພາສາບ້ານເຮົາ ເຮົາເວົ້າກັນທະນາຄານເປັນພາສາຫຍັງ? ອາຈານຂໍຖາມຜູ້ຈົບປະລິນຍາຕີ ປະລິນຍາໂທ. ນັ້ນແຫຼະ ນັ້ນແຫຼະ ເຮົາມັນບ້ອງຕື້ນ ເຮົາເປັນຄົນລາວ ແຕ່ເຮົາບໍ່ເຂົ້າໃຈຮາກສັບທີ່ເຮົາເວົ້າຢ່າງສວຍຫຼູ. ກັບຄຳໜຶ່ງ ມະຫາວິທະຍາໄລ ເຫັນບໍ່? ເຮົາເຄີຍໄດ້ຍິນຈົນຊິນປາກຄຸ້ນຫູ ແມ່ນບໍ່? ແລະຄຳໜຶ່ງອີກໄປ ເອົາ ສາທາລະນະລັດ ປະຊາທິປະໄຕ ປະຊາຊົນລາວ ສັນຕິພາບ ເອກະພາບ ເອກະລາດ ວັດທະນາຖາວອນ ພາສາຫຍັງ? ເວົ້າຢ່າງສວຍຫຼູເລີຍ ແຕ່ເຮົາບໍ່ເຂົ້າໃຈຮາກສັບ ແລະບໍ່ເຂົ້າໃຈຄວາມໝາຍດ້ວຍນະ. ຄຳຂວັນຕົວນີ້ເປັນນັກປາດຂຽນຂຶ້ນມາ ແຕ່ນັກປາດສ່ວນມາກລ້ວນແລ້ວແຕ່ເປັນນັກບວດ. ພວກເຮົາຢ່າໄປລືມນະ ພະນີ້ນະ ສ່ວນຫຼາຍເຮົາກໍເຫັນພະກໍສ່ຳນັ້ນແຫຼະ ພະ ມັນຕ່າງກັນ ເຂົ້າໃຈບໍ່? ຄົນໂບລານຈະມາເຫັນຜ້າເຫຼືອງເອີເຫີ ຢ່າຫາວ່າເນັ້ນຄຳ ລາງເທື່ອເປັນຄຳປອມ ເຮັດຈັ່ງໃດຄຳເກ້ ເບເບຮ້ອງ ງົວເຫົ່າຢ່າຟ້າວວ່າ ລາງເທື່ອເປັນສັດເສືອ ເສືອຮ້າຍຊິຄາບຄໍ. ອີອີຮ້ອງ ຢ່າວາງໃຈປາຈັກຈັນ ລາງເທື່ອເປັນເຫົ່າຫອມ ຂຽວຫອມ ຂຽວຄອມຊິຕອດຕາຍກໍມີໄດ໋. ເຮົາຢ່າໄປປະໝາດພະ ຮູ້ບໍ່? ອັກສອນລະສາດພາສາລາວນີ້ຍັງເຫຼືອຢູ່ຍ້ອນພະ. ໃຜເກີດທັນລະຫວ່າງຍ້ອນຂຶ້ນໄປຮອດ ຜູ້ໃດມີອາຍຸ 50 ປີ ໃນນີ້ມີບໍ່? ຮະ? ບໍ່ມີເລີຍບໍ່? ຮະ? ແຕ່ສະໄໝກ່ອນຝຣັ່ງມາປົກຄອງຫັ້ນນະ ເຂົາເຈົ້າຊິລົບລ້າງພາສາລາວ. ເຂົາເຈົ້າຮຽນໜັງສືອາເບຊີດີອອກມານະ ປຶ້ມ ອັນນັ້ນເຂົາເອີ້ນປຶ້ມບັກລີ. ໃຜນະເຄີຍຮຽນພາສາຝຣັ່ງເສດ ອາເບຊີດີ ຮະ? ອອງເດີ ຕຣາ ກາແຈ້ງທີ່ເຂົາເຈົ້ານຳນະ ເຂົາເຈົ້າເປັນພາສາຝຣັ່ງທັງເບິດ. ເຫັນບໍ່? ພາສາຫວຽດ ພາສາຝຣັ່ງເດີ ຊິບອກໃຫ້ ຖືກຸບຖືຫຍັງ ເຂົ້າໃຈບໍ່? ເພາະວ່າອາຈານເຄີຍຮຽນພາສາຝຣັ່ງເສດ ແຕ່ບໍ່ໄດ້ຫຼາຍດອກ ຂ້ອຍໄດ້ໜ້ອຍໜຶ່ງ ເພາະວ່າໄລຍະປ່ຽນຜ່ານ ແລ້ວກໍມາຕໍ່ໃສ່ພາສາຣັດເຊຍ ພາສາອັງກິດເຂົ້າມາເລີຍ. ອາຈານຮຽນບໍ່ໄດ້ສູງດອກ ຈົບແຄ່ອຸດົມ. ແຕ່ອຸດົມຊຸມື້ນີ້ຂ້ອຍກໍຢາກວັດກັບພວກເຈົ້າຢູ່ ຜູ້ຈົບປະລິນຍາຕີ ແມ່ນບໍ່? ເພາະວ່າຂ້ອຍມັນໄດ້ທັງສອງທາງ ເພາະຂ້ອຍມາບວດແລ້ວກໍເລີຍໄດ້ຊຸມນີ້ຫັ້ນນະ. ແຕ່ພວກເຈົ້ານະຮູ້ທາງດຽວ ຂ້ອຍຖາມກັບຕາຍຂໍ້ຫຼໍເລີຍບັດນີ້. ສິ່ງຕ່າງໆເຫຼົ່ານັ້ນລ້ວນແຕ່ມາຈາກພາສາບາລີນະ. ພາສາບາລີນະ ຄຳຂວັນຫັ້ນນະ ສາທາລະນະລັດ ປະຊາທິປະໄຕ ປະຊາຊົນລາວ ສັນຕິພາບ ເອກະລາດ ເອກະພາບ ວັດທະນາຖາວອນ. ສາທາລະນະ ມັນເປັນພາສາບາລີ ເຂົ້າໃຈບໍ່? ແປເປັນພາສາເຮົາເປັນວ່າແນວໃດ? ສາທາລະນະແປວ່າຫຍັງ? ພາສາບ້ານເຮົາຫັ້ນນະ ບໍ່ຮູ້ຊ້ຳ ເຫັນບໍ່? ແປວ່າທົ່ວໄປ ບໍ່ແມ່ນຂອງໃຜ ຂອງທົ່ວໄປ ຂອງທຸກຄົນ ແມ່ນແລ້ວ. ຫຼັງຈາກນັ້ນລັດອີກ ລັດນີ້ແປວ່າຫຍັງ? ລັດຖະ ລັດຖັງ ເປັນພາສາບາລີ ແປວ່າແວ່ນແຄນແຜ່ນດິນ. ຫຼັງຈາກນັ້ນມາບວກອະທິປະໄຕ ອະທິປະໄຕ ແປເປັນພາສາບ້ານເຮົາ ແປວ່າຄວາມເປັນໃຫຍ່. ເຂົ້າໃຈບໍ່? ຄົນລາວມີຄວາມເປັນໃຫຍ່ໃນພື້ນແຜ່ນດິນລາວ. ຊ່ວຍຮູ້ບໍ່ ຄຳຂວັນ? ອັນນີ້ອາຈານແປໂດຍຄວາມໝາຍ ຖ້າແປໂດຍພະຍັນຊະນະ ໄປລະອຽດໄປອີກບາດ ເຂົ້າໃຈບໍ່? ນັ້ນແຫຼະ ເຮົາຕ້ອງຮູ້ຮາກສັບ. ເອົ້າ ທີນີ້ຍ້ອນເຂົ້າມາສູ່ທະນາຄານ ທີ່ພວກເຈົ້າທຳຢູ່ນີ້ນະ ພວກເຈົ້າບໍ່ຮູ້ເລື່ອງດຽວນີ້ນະ ເຫັນບໍ່? ທະນາຄານເປັນພາສາບາລີທັບສັນສະກິດ. ພວກເຈົ້າວ່າແມ່ນທະນາຄານເລີຍ ແມ່ນບໍ່? ໃສ່ສູດດັງໂກເກເລີຍ ເຮົາບໍ່ຮູ້ເລື່ອງທີ່ເຮົາທຳຢູ່ຫັ້ນ. ທະນະ ແປວ່າຊັບ ຊັບຫັ້ນເປັນພາສາສັນສະກິດ ທະນະຫັ້ນເປັນພາສາບາລີ ເຂົ້າໃຈບໍ່? ຖານະເປັນພາສາບາລີ ມາແປເປັນພາສາສັນສະກິດ ຖະແປວ່າຊັບ ຊັບຫັ້ນເປັນພາສາສັນສະກິດໄດ໋ຫັ້ນນະ ແລ້ວວ່າມາບວກອາຄານ ອາຄານແປວ່າຫຍັງ? ສະຖານທີ່ ບ້ານເຮືອນ ຕຶກລານບ້ານຊ່ອງ ອາຄານແມ່ນແຕ່ວ່າ ອາຄານບ່ອນຫຍັງ? ບ່ອນເກັບຊັບ ນີ້ໆ ບ່ອນເກັບຊັບນີ້ ທະນາຄານແປວ່າສະຖານທີ່ເກັບຊັບ ຊັບເປັນພາສາສັນສະກິດ ຖ້າພາສາລາວເດຊະ ເຄື່ອງປື້ມ ເຄື່ອງທຳໃຫ້ພູມໃຈຫັ້ນນະ ມີເງິນພູມໃຈບໍ່? ພູມໃຈ. ມີລົດລາງພູມໃຈບໍ່? ພູມໃຈ. ມີສິ່ງຂອງຕ່າງໆຫຼາຍໆ ພູມໃຈບໍ່? ພູມໃຈ. ນັ້ນແຫຼະສະຖານທີ່ເກັບເຄື່ອງປື້ມ ທຳໃຫ້ເຮົານະພູມໃຈ ເຂົ້າໃຈບໍ່? ຫັ້ນ ເພາະນັ້ນໃຫ້ເຂົ້າໃຈຫຼາຍໆຢ່າງນະ ພວກເຈົ້າ ພວກເຈົ້າໜ້າເສຍດາຍເດ້ ບັດເທື່ອຖືກຕ່າງປະເທດເຂົາຖາມເນາະ ແຂນແອັບເລີຍ ມັນໄປບໍ່ເປັນເລີຍ. ເພາະຫຍັງ? ເພາະມອງຂ້າມ. ນີ້ແຫຼະ ພາສາລາວຍັງເຫຼືອຢູ່ຍ້ອນພະ. ພໍຝຣັ່ງຊິລົບລ້າງພາສາລາວປຶບ ຍາຄູເພິ່ນອ່ານເກມໄກ ຜູ້ເພິ່ນມີຄວາມຮູ້ ມີທັກສະ ມີຍານດັ່ງຮູ້ທີ່ອະນາຄະຕັງສະຍານນະ ມັນຊິເປັນໄປຈັ່ງໃດ? ເພິ່ນວ່າຕໍ່ໄປນີ້ຊິເບິດພາສາລາວນີ້ ເຂົາເຈົ້າເລີຍມາຮຽນຢູ່ໃນວັດ. ໂຮງຮຽນນະມີແຕ່ໃນວັດແຕ່ກີ້ນະ ແມ່ນແຕ່ວ່າ ມີແຕ່ວັດໃດ ພວກໃດຢູ່ໃນວັດຈັ່ງໄດ້ຮຽນໜັງສື ມັນບໍ່ມີທົ່ວໆໄປ. ສ້າງວັດ ສ້າງວຽງວັງ ສ້າງວັດກ່ອນ ມັນເປັນສະຖານທີ່ທາງໃຈເຂົາເຈົ້າ ທາງຈິດໃຈ ທາງວິນຍານເຂົາເຈົ້າ. ທີນີ້ພໍຍາຄູອ່ານເກມໄດ້ ຍາທ່ານຍາຄູປຶກສາກັນ ບໍ່ໄດ້ ກໍເລີຍເຮັດໜັງສືອັນໂຕທຳຫັ້ນນະ ຂຽນອອກມາ ເພາະວ່າກໍຄືໂຕລາວເຮົາຫັ້ນແຫຼະ ລາວເດີມຫັ້ນນະ ເຂົ້າໃຈບໍ່? ຄັນຝຣັ່ງມາຖາມ ໃຫ້ອະທິບາຍໃຫ້ມັນວ່າ ອັນນີ້ບໍ່ແມ່ນພາສາລາວ ອັນນີ້ເປັນພາສາທຳ. ຄັນບໍ່ຂຽນແນວນີ້ບໍ່ຖືກ ມັນຊິຮູ້ນຳເຮົາຊະບໍ່ ບໍ່ໄດ້ຮຽນ ແມ່ນແຕ່ວ່າ ມັນກໍປ່ອຍບາດນີ້ ຫົວຍາຄູກໍຮຽນໄປຮຽນໄປ ສຸດທ້າຍປົດປ່ອຍໄດ້ ພາສາລາວນະຍັງ ພາສາຫວຽດເບິດເລີຍ. ຈິງໆ ຫວຽດມາຈາກຈີນເດ້ ຈີນໄຫຫຼຳເລີຍ ຫວຽດ ຄືຈີນກະບົດນັ້ນແຫຼະ ເຂົາເຈົ້າວ່າ ເຂົາເຈົ້າຍັງມີວັດທະນະທຳຄ້າຍໆກັນ ເຂົາເຈົ້າຫັ້ນເດ້ ແຕ່ພວກເຮົາບໍ່ຮູ້ຕົ້ນປາຍສາເຫດ. ນີ້ແຫຼະ ພາສາລາວໄດ້ມາຈາກບາລີສັນສະກິດ. ຖ້າພວກເຈົ້າບໍ່ໄດ້ຮຽນພາສາບາລີ ພວກເຈົ້າມືດຕຶບເລີຍແຫຼະ ບໍ່ຮູ້ເລີຍແຫຼະ. ເຮົາເວົ້າພາສາລາວບໍ່ຄ່ອຍຖືກ ຢ່າງເຊັ່ນ ທຳມະນີ້ ເຮົາກໍຂຽນຕົວ ທ ແລ້ວກໍຈ້ຳໄມ້ຂີດທາງຫົວມັນ ແລ້ວກໍສະໜາໃສ່ທຳເພິ່ນ ທຳອັນນັ້ນຄືຕີນຖີບຕົວນະ ທຳຖີບທຳຢັນ ເຂົາເຈົ້າ ຖ້າທຳມະແທ້ໆ ມັນຕ້ອງມີໄມ້ກັງ ຕົວ ມ ຄືທຳມະ ຄືທຳມະຊາດ ເຂົ້າໃຈບໍ່? ນັ້ນ ແຕ່ພວກເຮົາທຳຫຍັງກະຕີນຖີບຕີນຢັນອັນດຽວກັນເບິດເລີຍ ແມ່ນບໍ່? ນີ້ຄືບໍ່ເຂົ້າໃຈຮາກສັບຫັ້ນນະ ມາທຳຄວາມເຂົ້າໃຈ. ເອົາ ທີນີ້ມາເວົ້າເລື່ອງມົງຄຸນ. ມົງຄຸນນະຄືຫຍັງ? ສ່ວນຫຼາຍເຮົາບໍ່ໄດ້ເຂົ້າໃຈເດ້ ມົງຄຸນ ຫຼືວ່າປະລິດຕະມົງຄຸນນີ້ ສ່ວນມາກເຮົາໄດ້ຍິນສິລິວັດເວົ້າເນາະ ມາກ່າວຄຳອາລາທະນາຕ່າງໆ ວິປະຕິປະຕິງ ພາຫະຍະ ສັບພະສຳປະຕິສິດທິຍາ ສັບພະທຸກຂາ ສັບພະພະຍາ ສັບພະໂລຄາ ວິນາສາຍະ ປະລິດຕັງ ພຸດທະມັງຄະລັງ ສັກກະຈັງ ອາລາທະນັງ ກະໂຣມະ. ຈັກແປວ່າຫຍັງບໍ່ຮູ້ ຄວາມໝາຍກໍຄື ເຮົານີ້ອາໄສໄອ້ປະລິດຕະມົງຄຸນນີ້ ພະປະລິດນີ້ ປະລິດຕະມົງຄຸນນີ້ ເພື່ອຊິມາຂະຈັດປັດເປົ່າສັບພະທຸກ ສັບພະທຸກຂະ ໃຫ້ມັນອອກຈາກຈິດຈາກໃຈເຮົາ ໃຫ້ມັນພິນາດໄປ ມາປັດເປົ່າສັບພະພະຍາ ໄພຕ່າງໆຫັ້ນນະ ໃຫ້ມັນອອກຈາກຈິດຈາກໃຈເຮົາ ໃຫ້ມັນພິນາດຫາຍໄປ. ສັບພະໂລຄາ ຄືໂລກໄພພະຍາດຕ່າງໆ ໄພພະຍາດ ໃຫ້ມັນຫາຍໄປຈາກຈິດຈາກໃຈເຮົາ. ສັບພະໂລຄາວິນາສາຍະ ປະລິດຕັງ ພຸດທະມັງຄະລັງ ນີ້ໃຫ້ມັນພິນາດໄປຫັ້ນນະ. ແລ້ວບາດນີ້ເຮົາມາສູດຈັ່ງຊີ້ ມັນຊິພິນາດຢູ່ບໍ່? ບາງບ່ອນເຂົາເຈົ້າສູດໃສ່ຂັນນ້ຳມົນບໍ? ເຄີຍເຫັນບໍ່? ເຮັດຂັນນ້ຳມົນແລ້ວສູດເພື່ອຊິເອົາມາຫົດຫົວ ຢາກໃຫ້ໄພພິນາດ ຈຸນັ້ນຊິພິນາດໄປ ຈ້າງອີກ ມີແຕ່ຊິຕື່ມເຄາະຕື່ມອີກບາດ ເພາະວ່າບົດສູດທັງມວນນະເປັນຄຳສອນ ເປັນຄຳສອນເລີຍເດ້. ແຕ່ພວກເຮົາບໍ່ເຂົ້າໃຈ ແມ້ກະທັ່ງພະສ່ວນຫຼາຍຫັ້ນນະ ກໍບໍ່ໄດ້ເປັນໄປທຸກຄົນ ບໍ່ເຂົ້າໃຈກໍເອົາມາສູດໃສ່ຂັນ ສູດໃສ່ຂັນແລ້ວກໍເອົາໄປຫົດນ້ຳດຳຫົວກັນ ຄິດວ່າໃຫ້ໄພ ພິບັດຊຸມນັ້ນຊິພິນາດໄປ. ບໍ່ແມ່ນແລ້ວ ບໍ່ແມ່ນແລ້ວ. ມັນເປັນຄຳສອນ. ໄພຕ່າງໆມັນຊິພິນາດຫາຍໄປ ກໍຕໍ່ເມື່ອຄວາມເຂົ້າໃຈທີ່ຖືກຕ້ອງທີ່ຊິຂະຈັດໄພຊຸມນີ້. ຢ່າງເຊັ່ນ ສັບພະທຸກຂາ ຄວາມທຸກນີ້ມັນເກີດຈາກເຫດ ແລະ ປັດໄຈ. ມັນເປັນຫຍັງຈັ່ງທຸກຈິດໃຈເຮົາຫັ້ນນະ? ເພາະຄວາມເຫັນຜິດ. ຄວາມເຫັນຜິດນີ້ທຳໃຫ້ເຮົາທຸກທັນທີເລີຍ. ເອົາ ຊິຍົກຕົວຢ່າງ ສົມມຸດວ່າພໍ່ອອກອັນນີ້ລາວມີກິກ ເອົາ ລາວເຂົ້າໃຈວ່າເມຍລາວລະມີຜູ້ບ່າວບາດນີ້ ທັງໆທີ່ບໍ່ແມ່ນຄວາມຈິງ ເຂົ້າໃຈບໍ່? ລາວທຸກບໍ່? ທຸກ. ເປັນຫຍັງຈັ່ງທຸກ? ລາວເຫັນຜິດ ເຂົ້າໃຈບໍ່? ບໍ່ຕ້ອງເວົ້າໄກໆເດ້ ຂ້ອຍມອງໃຫ້ເຫັນພາບເລີຍ ແມ່ນບໍ່? ທຸກທັນທີເລີຍ. ກູວ່າຢູ່ ກູສັງເກດຢູ່ ເພີ່ມຄວາມທຸກຂຶ້ນເລີຍບາດນີ້ ເພາະເມຍລາວມີກິກ. ຫຼືວ່າແມ່ອອກນັ້ນ ຜົວລາວມີກິກບາດ ລາວກໍທຸກຄືກັນແມ່ນບໍ່? ທຸກບໍ່? ທຸກ. ມັນເຫັນຜິດ ເຂົ້າໃຈບໍ່? ທັງໆທີ່ມັນບໍ່ມີຈິງຫັ້ນນະ ເຂົາເວົ້າເຂົາຫຍອກຫັ້ນນະ ເຮົາກໍທຸກແລ້ວ. ນີ້ສັບພະທຸກຂາ ເຮັດແນວໃດຊິຂະຈັດຄວາມທຸກນີ້? ຄວາມເຂົ້າໃຈທີ່ຖືກຕ້ອງ. ໃນເມື່ອສືບເລື່ອງທຸກຢ່າງມັນບໍ່ມີຫຍັງ ໂອ້ ເຮົາຖືກຕົວະຊື່ໆນະ ເຂົ້າໃຈເລີຍ ກໍບໍ່ທຸກ ກໍສະບາຍໃນຈິດ. ອັນນີ້ໃນຂັ້ນໂລກໆໄດ໋ນີ້ ຂ້ອຍອະທິບາຍນີ້ນະ. ຕໍ່ມາອີກ ສັບພະພະຍາ ພະຍະນະແປວ່າໄພ ໄພອັນຕະລາຍທີ່ມັນຊິເກີດຂຶ້ນກັບເຮົາຫັ້ນນະ ຊິເປັນທຸກເປັນໂທດນະ ແປວ່າກົວ. ຄຳວ່າພະຍະແປວ່າໄພ ແປວ່າກົວ ແປວ່າຢ້ານ. ຮູ້ບໍ່ ຄົນທີ່ຢ້ານນະ ຄືຄົນທີ່ມີຄວາມຜິດ. ນີ້ພວກເຈົ້າຢູ່ທະນາຄານນີ້ ຍັກຍອກເງິນ ພວກເຈົ້າຕຽມໂລດ ຂາສັ່ນໂລດ ບັດເຂົາຊິກວດສອບສະຫຼຸບບັນຊີຫັ້ນ ເປັນຫຍັງຈັ່ງຢ້ານ? ເຮົາເຮັດຜິດນີ້ ເຮົາມີເງື່ອນງຳນີ້ ເຂົາຈະບອກ. ແຕ່ຖ້າເຈົ້າບໍ່ທຳຜິດ ເຈົ້າຊິຢ້ານນະ? ບໍ່ຢ້ານ. ພະອາຈານບໍ່ເຄີຍຢ້ານເລີຍ ບໍ່ແມ່ນທ້າທາຍໃດ໋ ຂ້ອຍບໍ່ຢ້ານ ເວົ້າຊື່ໆ. ເຈົ້າຊິເປັນນາຍຕິດດາວສ່ຳໃດ ຂ້ອຍບໍ່ຢ້ານ ຂ້ອຍບໍ່ໄດ້ຜິດຫຍັງນີ້ນະ. ເຈົ້າຕ່າງຫາກຊິຢ້ານຖ້າເຈົ້າຜິດ. ຂ້ອຍບໍ່ຕ້ອງການໃຫ້ໃຜມາຢືນຢັນໃຫ້ຂ້ອຍກໍໄດ້ ເພາະຂ້ອຍບໍ່ມີຄວາມຜິດ. ຄົນເຮົານະ ບໍ່ແມ່ນຄວາມຜິດນີ້ຊິໃຫ້ຄົນອື່ນຍັດຍອກໃຫ້ແລ້ວຊິຜິດ ບໍ່ແມ່ນ. ຄົນເຮົາຊິບໍລິສຸດໄດ້ ກໍບໍລິສຸດໄດ້ດ້ວຍຕົວເອງ. ຄົນເຮົາຊິເສົ້າໝອງ ກໍເສົ້າໝອງດ້ວຍຕົນເອງ. ບໍ່ມີຜູ້ໃດເຮັດໃຫ້ໃຜເສົ້າໝອງໄດ້ ບໍ່ມີຜູ້ໃດເຮັດໃຫ້ໃຜບໍລິສຸດໄດ້. ເຂົາຍ່ອມບໍລິສຸດດ້ວຍຕົວເຂົາເອງ ເຂົາຍ່ອມເສົ້າໝອງດ້ວຍຕົວເຂົາເອງ. ອັນນີ້ຄືຄວາມຈິງ ແມ່ນແຕ່ວ່າ ສົມມຸດວ່າເຈົ້າຫາເລື່ອງໃຫ້ຜູ້ນັ້ນ ສົມມຸດເພື່ອນທະນາຄານນຳກັນນີ້ນະ ແຕ່ຜູ້ນັ້ນລາວບໍ່ໄດ້ເຮັດຫຍັງຜິດ ແຕ່ເຈົ້າຫາເລື່ອງໃສ່ ຖາມວ່າລາວບໍລິສຸດບໍ່? ບໍລິສຸດ. ແຕ່ເຈົ້າຜູ້ຫາເລື່ອງ ເຈົ້າຮູ້ບໍ່? ຮູ້. ໃຜຊິຕົວະໄດ້? ຂອງເຈົ້າເຈດຕະນາເຈົ້າມີຢູ່ ແມ່ນແຕ່ວ່າ ຈົນຕາຍເຈົ້າກໍບາບໄປຈົນຕາຍ. ສິ່ງພວກນີ້ ເຂົ້າໃຈ ມັນຊິຕິດໃຈເຈົ້າໄປ ເຂົ້າໃຈບໍ່? ນັ້ນແຫຼະ. ແລະເຮົາບໍລິສຸດເດ້ ບໍລິສຸດດ້ວຍຕົວເຮົາເອງ ເຮົາບໍ່ໄດ້ທຳ ເຮົາຮູ້ ເຂົ້າໃຈບໍ່? ນັ້ນໆ ອັນນີ້ຄືຄວາມເປັນຈິງ ບໍ່ກົວ ບໍ່ຢ້ານ. ນີ້ແຫຼະຄວາມເຂົ້າໃຈທີ່ຖືກຕ້ອງ ນີ້ຄືທຳຫັ້ນແຫຼະ ຊິມາຂະຈັດປັດເປົ່າສັບພະພະຍະ ຄືໄພຕ່າງໆ ບໍ່ກົວ. ທີນີ້ສັບພະໂລຄາ ອາໄສພະປະລິດຕະນີ້ມາກຳຈັດປັດເປົ່າໂລຄາ. ໂລຄາແປວ່າຫຍັງ? ເຮົາເອີ້ນວ່າໂລກ ໂລກພະຍາດຫຍັງຕ່າງໆ ຈິງໆແລ້ວມັນຍັງບໍ່ຖືກ. ຕົວຖືກແທ້ກໍຄືໂລຄະ ແປວ່າສຽບແທງ ສຽບແທງ ໝາຍເຖິງຄວາມໂລບ ຄວາມໂກດ ຄວາມຫຼົງ ມັນສຽບແທງໃຈເຮົາ. ເອົາ ຢ່າງເຊັ່ນ ເຈົ້າໂກດນີ້ ມັນສຽບແທງໃຈບໍ່? ສຽບແທງແມ່ນບໍ່? ຢາກຮ້າຍນີ້ສຽບແທງ ທຸກທີ່ສຸດເລີຍ. ສູດໃສ່ນ້ຳຊິເຊົາບໍ່? ເຊີນ ແຮ່ງທຸກຕື່ມ ແມ່ນບໍ່? ຕ້ອງທຳຄວາມເຂົ້າໃຈທີ່ຖືກຕ້ອງ. ມັນໂກດເພາະຫຍັງ? ເພາະມັນເຂົ້າໃຈຜິດອີກ ວຽນມານີ້ອີກຄືເກົ່າ ແມ່ນແຕ່ວ່າມັນບໍ່ຮູ້. ຖ້າມັນຮູ້ຊັດເຈນ ມັນກໍບໍ່ໂກດ ມັນເຫັນຜິດຫັ້ນແຫຼະ. ນີ້ມັນສຽບແທງໃຈ. ຄວາມໂລບນີ້ກໍສຽບແທງແມ່ນບໍ່? ຢ່າງເຊັ່ນ ເຈົ້າຢາກໄດ້ສິ່ງໃດສິ່ງໜຶ່ງ ທຸກບໍ່? ທຸກ. ຢາກໄດ້ໂທລະສັບລຸ້ນໃໝ່ເດ້ ບັດນີ້ກູຊິດາວເທົ່າໃດ? ຊຸມື້ນີ້ບໍ່ຕ້ອງເວົ້າລາຄາເລີຍ ດາວເທົ່າໃດ? ລົດອອກໃໝ່ ດາວເທົ່າໃດເຮີ້ຍ ເພິ່ນວ່າ. ພຸ້ນນະ ໄປຫາດາວແລ້ວ ດຽວຢູ່ທະນາຄານແຮ່ງດາວຄັກ ເງິນກູ້ກໍເປັນເງິນກູ້ເລີຍ ບາດເຈົ້າຂອງບໍ່ເປັນຕາເລື່ອງປານໃດ ແມ່ນແຕ່ວ່າ ນີ້ແຫຼະມັນກໍທຸກ. ໂລຄະແປວ່າສຽບແທງ ມັນສຽບແທງໃຈເຮົາຫັ້ນນະ ເຂົ້າໃຈບໍ່? ຍິ່ງກວ່າພະຍາດໂພຍໄພອີກ ແມ່ນບໍ່? ນີ້ຄືໂລກທາງຈິດ ເຂົ້າໃຈບໍ່? ອັນນີ້ ທີນີ້ ມົງຄຸນນີ້ຄືຫຍັງ? ສິລິມົງຄຸນຄືຫຍັງ? ມົງຄຸນຄືຄວາມດີ, ສິລິຄືຄວາມງາມ, ຄວາມດີງາມຂອງຊີວິດ. ມັນກໍຕ້ອງຈາກການປະພຶດດີງາມ ເພື່ອຊິໃຫ້ຊີວິດດີງາມ ເຂົ້າໃຈບໍ່? ຖ້າເຮົາປະພຶດຜິດເດ້ຈ້ະ ມັນບໍ່ດີງາມດອກ ຊີວິດເຮົາເສົ້າໝອງຈົນຕາຍ. ເຫັນບໍ່? ອັນນີ້ປຽບທຽບໃຫ້ຟັງ. ສິລິມົງຄຸນນີ້ມັນມີມົງຄຸນພາຍນອກ ແລະກໍມົງຄຸນພາຍໃນ. ພວກເຈົ້າມີເວລາໃຫ້ຈັກ ຮອດຈັກນາທີ ຈັກຊົ່ວໂມງ? ບອກເວລາໄວ້ນະ ເພາະອາຈານຊິລວບລວມໃຫ້ຈົບ ແລ້ວກະຊິໄປ. ໂອ້ ຖ້າພວກເຈົ້າຕ້ອງການຟັງ ພະອາຈານຍິນດີຊິຖວາຍຄວາມຮູ້ ເພາະເຈົ້າບໍ່ເຄີຍໄດ້ຟັງດອກ ສິ່ງທີ່ພະອາຈານເວົ້າ ແມ່ນບໍ່? ຍາກ ພວກເຈົ້າຊິຫາຟັງໄດ້. ຫຼືວ່າຢາກຟັງກໍເຂົ້າໄປເບິ່ງໃນເພຈວັດໄຕສິກຂາ ເຈົ້າຊິໄດ້ຟັງເທດຂ້ອຍຈຸໃຈເລີຍຫັ້ນ ຂ້ອຍເທດໄວ້ມາກເລີຍແຫຼະ. ເຂົ້າໄປຟັງ. ທີນີ້ ມົງຄຸນພາຍນອກ ມົງຄຸນນີ້ແປວ່າຄວາມດີເນາະ, ສິລິແປວ່າຄວາມງາມ, ຄວາມດີງາມຂອງຊີວິດ ຫຼືວ່າສິ່ງທີ່ນຳມາເພື່ອຄວາມຈະເລີນ, ເຫດເພື່ອນຳມາເພື່ອຄວາມຈະເລີນ. ສ່ວນຫຼາຍເຮົາມາຕິດມົງຄຸນພາຍນອກ, ມົງຄຸນພາຍນອກຫັ້ນນະ. ຢ່າງເຊັ່ນ ພິທີມົງຄຸນນະ ຫຼືວ່າວັດຖຸມົງຄຸນ, ເຮົາຊິມາຕິດໃນນີ້ໄດ໋. ເຫັນບໍ່ ເຮົາມັກເອົາອີ່ຫຍັງມາຫ້ອຍນຳຄໍຫັ້ນນະ, ເອົາພະ ລາງເທື່ອກໍມາຫ້ອຍໄວ້ນຳຄໍຫັ້ນນະ, ເພິ່ນຊິວ່າພະຊິຄຸ້ມຄອງເພິ່ນ. ຈິງໆບໍ່ແມ່ນເດ້, ເພິ່ນນະຄຸ້ມຄອງພະ ແມ່ນບໍ່? ເອົາພະມາຫ້ອຍໄວ້ໃນຄໍນີ້ ໃຜຄຸ້ມຄອງກັນ? ເຈົ້າຫັ້ນແຫຼະຄຸ້ມຄອງພະ, ຄຸ້ມຄອງບໍ່ດີມັນເຫ່ຍຈ້ອຍ ແມ່ນແຕ່ວ່າ ຂັບລົດໄວໆ ພັດຊິໄປເຊື່ອພະ ບາດນີ້ຕາຍພໍດີພວກເຈົ້າ ແມ່ນແຕ່ວ່າ. ມີຄັ້ງໜຶ່ງຫຼວງພໍ່ຄູນ ເພິ່ນໄດ້ພະຫຼວງພໍ່ຄູນມາຫ້ອຍຄໍ, ໂຍມຜູ້ນັ້ນເພິ່ນໄປເຊື່ອພະແຮງຊິງ 120 ປີ້ນ ປີ້ນພັດບໍ່ຕາຍຈົບເທື່ອ, ຍັງມາຫາຫຼວງປູ່ຄູນຢູ່ ບອກວ່າ "ຫຼວງປູ່ ທຳໄມໄມ່ຄຸ້ມຄອງໜູ?" ເພິ່ນວ່າ. "ເອງເປັນອັນຫຍັງ?" ລາວວ່າ. "ລົດຄວ່ຳນັ້ນຕິ ສາມຕະຫຼົບ" ເພິ່ນວ່າ. ລາວກໍເລີຍຖາມຄືນ "ເອງວິ່ງເທົ່າໃດ?" "120." "ກູໜີແຕ່ 80 ແລ້ວ" ລາວວ່າ. ແນ່ ໃຜຄຸ້ມຄອງໃຜບາດນີ້? ຮະ? ນັ້ນ ເຮົາລະໄປເຊື່ອສິ່ງພວກນີ້ນະ, ເຮົາວ່າຂອງຮັກສາ, ສິ່ງນັ້ນຄືເຮົາເປັນຜູ້ຮັກສາມັນ, ຮັກສາບໍ່ດີມັນເຫ່ຍຈ້ອຍ. ສົມມຸດວ່າບາງຄົນຊິເຂົ້າຫ້ອງນ້ຳ ຢ່າຖືໄປເຂົ້າຫ້ອງນ້ຳໄດ໋, ຢ່າໄປຖືຖ້າໄດ໋, ເພິ່ນໄດ້ຫ້ອຍໄວ້ຢູ່ນອກເນາະ, ບັດອອກມາພັດລືມຂອງ, ຂອງກໍບໍ່ເອີ້ນຈະໄປ, ຖ້າກູແດ່ກໍບໍ່ວ່າເດ້, ເສຍຈ້ອຍ. ສະແດງວ່າຮັກສາບໍ່ດີເຈົ້າຂອງ ແມ່ນບໍ່? ເຮົາເຂົ້າໃຈຜິດ. ອັນວັດຖຸມົງຄຸນສິ່ງຕ່າງໆນັ້ນ ເຂົາເອົາໄວ້ເປັນທີ່ລະລຶກ. ຖ້າເຮົາສັດທາຈິງ ຄືສັດທາພະ ເອົາມາຫ້ອຍໃນຄໍ. ໂອ້ຍ ຊິເຮັດຫຍັງກໍໜ້າອາຍພະຫັ້ນນະ, ເຂົາໄດ້ນີ້ແຫຼະ ນີ້ແຫຼະ ມັນຄຸ້ມຄອງເຮົາໄດ້ເລີຍ ແມ່ນແຕ່ວ່າ. ສົມມຸດຊິໄປຫຼິ້ນສາວມີກິກ ວ່າໜ້າອາຍພະເດ້ບາດນີ້ ແມ່ນແຕ່ວ່າ. ເຫັນບໍ່? ມັນຄຸ້ມຄອງເຮົາໄດ້ແມ່ນບໍ່? ຊິກິນເຫຼົ້າ ໂອ້ ບໍ່ໄດ້ເດ້ ພະຢູ່ນີ້ເວີຍ ຫ້ອຍພະໄວ້ກ່ອນບໍ? ເຂົ້າໃຈບໍ່? ນັ້ນແຫຼະ ເຮົາຖືເປັນ ເຂົ້າໃຈບໍ່? ເອົາພະມາຢູ່ໃກ້ ອາໄສວ່າ ມັນໜ້າອາຍຫັ້ນນະ ພະຢູ່ໃນນີ້ ຍັງຊິພາພະໄປຕຳຊົ່ວຢູ່. ອັນນີ້ພາພະໄປປຸ້ນເລີຍ ບາງຄົນ ໝອບຄານ ໝອບຄານຢູ່ ພະກໍຕິດຄຸກນຳກັນ ຖ້າໃນຄໍຫັ້ນ ແມ່ນຢູ່ບໍ່? ນັ້ນ ເຫັນບໍ່? ພີ້ພະເທດໃຫ້ຟັງພີ້ ເຮົາຈັ່ງຊິປອດໄພ ໂສດຖີສະຫວັດດີແລ ຖ້າເຮົາທຳຕາມນະ. ອັນນັ້ນຄືມົງຄຸນພາຍນອກ. ຕໍ່ມາອີກ ບາງຄົນອີກເຮັດພິທີມົງຄຸນ ພວກເຈົ້າຊິຂຶ້ນເຮືອນໃໝ່ ກໍຫາມື້ຫາວັນ ເລີກຫານາທີ ອາຈານເຫັນ ບ້ານເຮົານີ້ແຫຼະໂຕດີເລີຍ. ກໍໄປຫາເຖົ້າທິດເຖົ້າຈານ ຫາມື້ຫາວັນໃຫ້ຫັ້ນນະ. ເຈົ້າຜິດແລ້ວ. ເຈົ້າຊິໄປຫາເຂົາເຮັດຫຍັງ? ເຈົ້າຊິປຸກເຮືອນ ເຈົ້າຊິໄປຫາເຂົາເຮັດຫຍັງ? ຖາມເຈົ້ານີ້ ເຈົ້າມີເງິນແລ້ວບໍ່? ມີສະຖານທີ່ ມີທຸກຢ່າງແລ້ວບໍ່? ມີຊ່າງ? ນັ້ນແຫຼະ ຖາມຄວາມພ້ອມຂອງເຈົ້າ. ຊິປຸກເຮືອນມື້ໃດດີ? ມື້ທີ່ເຈົ້າມີພ້ອມ ເຂົ້າໃຈບໍ່? ເຈົ້າຊິຊື້ລົດມື້ໃດດີ? ມື້ທີ່ເຈົ້າມີພ້ອມ. ຄັນເຈົ້າບໍ່ພ້ອມ ເຈົ້າຕິດໜີ້ແນ່ນອນ. ເຈົ້າໄປຖາມໃຜກໍຊ່າງ ເຈົ້າກໍຕິດໜີ້ ແມ່ນບໍ່? ນີ້ແຫຼະ ມື້ທີ່ເຮົາພ້ອມ. ຢ່າງເຊັ່ນ ເຈົ້າຊິໄປແຕ່ງເມຍ ເຈົ້າມີເງິນແລ້ວບໍ່? ມີແລ້ວ ເຂົາເອີ້ນ 500,000 ໃຫ້ມັນລ້ານໜຶ່ງພຸ້ນ ແມ່ນວ່າດີແລ້ວ ແມ່ນແຕ່ວ່າ ອັນນີ້ເຂົາເອີ້ນ 500,000 ຕິດໜີ້ໄວ້ ຈ່າຍແຕ່ 10,000 ດຽວ ຈ້າງກໍບໍ່ດີອັນນະ ແມ່ນແຕ່ວ່າ ເອີ ນັ້ນ ຕ້ອງຫາຄວາມພ້ອມ ອັນຫາມື້ຫັ້ນນະ. ບາງຄົນນີ້ ໂອ້ ຊິປຸກເຮືອນນີ້ ປີນີ້ປຸກບໍ່ໄດ້ເດີ ເຖົ້າທິດເຖົ້າຈານເພິ່ນວ່າ ປີຫຍັງ? ປີມະໂລງ ເພິ່ນວ່າ. ນັ້ນ ເຫັນບໍ່? ແບບຄວາມເຫັນແບບໂງ່ໆ ຂໍອະໄພເວົ້າແຮງແດ່ ຄືສະຫຼາດໜ້ອຍຫັ້ນນະ ໄປເນາະ ເອົາຄຳວ່າສະຫຼາດໜ້ອຍຊະເນາະ. ຄັນວ່າໂງ່ພັດຊິຄຽດ ສະຫຼາດໜ້ອຍນີ້ສະແດງວ່າມັນໂງ່ຫຼາຍ ແມ່ນແຕ່ວ່າ ມັນຍັງມີຄວາມສະຫຼາດຢູ່ຫັ້ນນະ ຄ້າຍໆກັບເຮົາວ່າຄືລີງຫັ້ນນະ. ຄຽດໄດ໋ ຄັນວ່າຜູ້ໃດຜູ້ໜຶ່ງຄືລີງເນາະ ຄັນວ່າລີງຄືນະ ເອີ ຊ່າງ ມຶງຢາກມາຄືກູ ກໍຊ່າງມັນເດີ. ຫັ້ນແຫຼະ ຂໍ້ນັ້ນ ຫາຄວາມພ້ອມ ມື້ໃດດີ ພັດວ່າ ຫາມື້ຫາວັນ ປີມະໂລງ ພັດວ່າເຮັດບໍ່ໄດ້. ມັນເປັນຫຍັງກ່ຽວກັບປີມະໂລງ? ປີມະໂລງກໍຄົນສົມມຸດເອົາຊື່ໆ ຄົນບັນຍັດຂຶ້ນ ຄົນຕັ້ງຂຶ້ນ ລຽກຂານກັນຊື່ໆ. ມັນບໍ່ໄດ້ດີນຳປີ ນຳມື້ ນຳວັນ ມັນດີນຳການກະທຳ. ແມ່ນແຕ່ວ່າ ເຈົ້າທຳດີເວລານີ້ດີບໍ່? ດີ. ຖ້າເຈົ້າທຳຊົ່ວເວລານີ້ເດ້ກໍຊົ່ວ ແມ່ນແຕ່ວ່າ ມັນຊິເລືອກຫຍັງມື້ລະ? ຄັນວ່າມັນດີນຳປີມະໂລງ ປີມະໂລງມັນບໍ່ດີແລ້ວ ເລີກໄປຫາມື້ມັນດີຫັ້ນນະ. ອາຈານຊິຖາມຄືນ ປີມະໂລງມີຄົນເກີດບໍ່? ເກີດທຸກວັນຄົນນະ. ໃຫ້ຫົວມັນເກີດຫຍັງຄັນວ່າມັນບໍ່ດີ? ແມ່ນແຕ່ວ່າ ພຸ້ນຕັດໄຟແຕ່ຕົ້ນລົມພຸ້ນ. ແມ່ນແຕ່ວ່າ ປີມະໂລງຫ້າມແຕ່ງງານ ຫ້າມນອນນຳກັນໄດ້ ມັນຊິເກີດລູກ. ແມ່ນແຕ່ວ່າ ພັດຍັງຢູ່ຢູ່ຫັ້ນເດ້ຊະ. ຫັ້ນ ສະແດງວ່າມັນດີນຳການກະທຳເນາະ ບໍ່ດີນຳປີນຳມື້ ດີນຳຄວາມພ້ອມ. ຈື່ໄວ້ເດີ. ພວກເຈົ້າຊິປຸກເຮືອນ ຊິໄປຫາຖາມເຈົ້າທີ່ເຈົ້າຈານ ໄດ້ຖາມເງິນໃນຖົງຊຸມເຈົ້າຫັ້ນ. ຄັນໄປຖາມຂ້ອຍນະງ່າຍໂພດ. ຂຶ້ນເຮືອນມື້ໃດດີ ມື້ມັນມີຄັນໄດ. ຄັນບໍ່ມີຄັນໄດ ຂຶ້ນມື້ໃດກໍບໍ່ດີ. ຊິໄປປີນຂຶ້ນກົກເສົາ ຕົກເຮືອນຕາຍ. ຖ້າມັນພ້ອມລະເຮັດໂລດ ດີແລ ເພິ່ນວ່າ. ແຮ ອັນນີ້ຄືພິທີ. ບາງເທື່ອເຮົາກໍຢາກໃຫ້ພະໄປສະເດາະເຄາະອີກ. ເຄາະນະມັນບໍ່ໄດ້ຢູ່ໃນໃສ ຢູ່ໃນໃຈເຮົາ. ຖ້າທຳດີເຄາະດີແລ້ວ ຖ້າທຳບໍ່ດີເຄາະບໍ່ດີຫັ້ນເດ້. ເຂົ້າໃຈບໍ່? ເຄາະມັນເກີດຈາກໃສ? ມັນເກີດຈາກນີ້ ຈາກຕາ ຈາກຫູ ຈາກດັງ ຈາກລີ້ນ ຈາກກາຍ ຈາກໃຈ. ຂ້ອຍເສຍໃຫ້ກໍໄດ້ເຄາະນີ້ ເສຍແບບພຸດທະ ແບບພະພຸດທະເຈົ້າ ບໍ່ໄດ້ເຮັດພິທີຫຍັງເລີຍເດ້. ຈັກຂຸປຸລະນະກຳມັງ ໂສຕະປຸລະນະກຳມັງ ຊິວຫາປຸລະນະກຳມັງ ຄານະປຸລະນະກຳມັງ ກາຍະປຸລະນະກຳມັງ ມະໂນປຸລະນະກຳມັງ. ເຄາະເຂັນເວນຮ້າຍ ມັນເກີດຂຶ້ນຈາກຕາໄປເຫັນຮູບ. ຕາເຫັນຮູບນີ້ເກີດຫຍັງຂຶ້ນເຮີ? ພໍໃຈບໍ່ພໍໃຈ ແມ່ນບໍ່? ເຄາະເຂົ້າຫົວເດ້ນະ. ຄັນເກີດພໍໃຈໄດ້ ຢາກໄດ້ບາດນີ້ ໂອ້ຍ ລົດລຸ້ນນີ້ ໂທລະສັບລຸ້ນນີ້ຄືຄັກແທ້ ນັ້ນ ເຄາະຊິເຂົ້າແລ້ວເດ້ຫັ້ນ. ດາວເທົ່າໃດ ເພິ່ນວ່າໄດ້ບາດ ກໍໄປດາວ. ເຮັດຈັ່ງໃດ? ເງິນກູ້ກໍເປັນເງິນກູ້ ບາດນີ້ເປັນໜີ້. ບາງຄົນຫັ້ນດາວຮອດຄິ້ວ ມີຢູ່ຈັກໃນນີ້ນີ້? ເຮີ ດາວຮອດຫູດັງ ດາວຮອດແຂ້ວ ເຄາະເຂົ້າແຂ້ວ ເຄາະເຂົ້າຫູດັງ ເຂົ້າຄິ້ວ ວ່າແມ່ນປີງຈັບໜ້າຜາກ. ບໍ່ໄດ້ຈ່າຍສົດໄດ້ຫັ້ນບາງຄົນ ແມ່ນແຕ່ວ່າດາວເປັນງວດໆ. ຂໍອະໄພເດີ ເວົ້າແຮງແດ່ ພໍໃຫ້ສະດຸ້ງ ແມ່ນແຕ່ວ່າ ເຫັນບໍ່? ຕາເຫັນຮູບ ໃຈມັນຕ້ອງການ ຕຽມມັນຊິເກີດເຄາະ. ຖ້າເຮົາບໍ່ມີສະຕິສຳປະຊັນຍະ ບໍ່ມີປັນຍາສະຫຼັດມັນອອກໄດ້ ມັນຊິຫ້ອຍ ຍອມຕິດໜີ້ບາດນີ້ ເຄາະເຂົ້າຫົວເດ້ບາດນີ້ ແມ່ນແຕ່ວ່າ ຕ້ອງເປັນໜີ້ ຕ້ອງໄປເສຍດອກເບ້ຍ. ຫູໄດ້ຍິນສຽງນີ້ ເຄາະເຂົ້າອີກ ຢາກໄດ້ສຽງມັນມ່ວນນະ ເຄື່ອງສຽງອີ່ຫຍັງຕ່າງໆ ກໍວ່າກັນໄປເນາະ. ຕ້ອງເສຍເງິນບາດແລກມາ ເຄາະເຂົ້າ ບໍ່ມີກໍຕ້ອງກູ້ຕ້ອງຢືມ. ດັງໄດ້ກິ່ນນີ້ກໍເກີດເຄາະອີກ. ນ້ຳຫອມນີ້ເຈົ້າວ່າລາຄາຖືກນະ ນີ້ນ້ອຍນີ້ມາຈາກຝຣັ່ງເສດ ໂນ່ນນີ້ນັ້ນນີ້ ໃສ່ລະເຫີຍອາຍໄປກັບສາຍລົມຈ້ອຍ ຊື້ເຂົ້າໄດ້ບັກຫ້າກະສອບພຸ້ນ. ເຄາະເຂົ້າຫູດັງ ອັນນີ້ກໍໄດ້ ແມ່ນແຕ່ວ່າ ດີບໍ່ດີຢາກເສີມດັງ ດັງແມບໆ ພັດຢາກງາມຄືເຂົາບາດນີ້ ເຮັດຈັ່ງໃດບາດ ເສີມມາແລ້ວກໍນັ່ງຢູ່ທ່າດຽວນີ້ບາດນີ້ ເຊັດກໍຈັ່ງຊີ້ແຫຼະ ສຳລີໃສ່ ເຄາະເຂົ້າ ແມ່ນຢູ່ບໍ່? ເສຍແບບໃດ? ຈິດຂອງເຮົານີ້ນະ ມີສະຕິສຳປະຊັນຍະນີ້. ຄົນຈະງາມນະ ງາມນ້ຳໃຈ ມັນບໍ່ແມ່ນໃບໜ້າ. ຄົນຈະສວຍ ສວຍຈັນຍາ ບໍ່ແມ່ນຕາຫວານ. ຄົນຈະແກ່ ແກ່ຄວາມຮູ້ ບໍ່ແມ່ນຢູ່ນານ. ຄົນຈະລວຍ ລວຍສິນທານ ບໍ່ແມ່ນບ້ານໂຕ. ລວຍໃນຈິດໃຈພີ້ ເຂົ້າໃຈບໍ່? ຂ້ອຍບໍ່ມີຫຍັງ ຂ້ອຍກໍລວຍຈິດໃຈຂ້ອຍນະ ນີ້ບໍ່ຄ່ອຍໃຫ້ ເຂົ້າໃຈບໍ່? ມັນກໍສະບາຍໃຈ. ບຸກຄົນຊິເອົາກັບບຸກຄົນຊິໃຫ້ ຜູ້ໃດຊິສຸກກວ່າກັນ? ຮະ? ຜູ້ໃຫ້ສຸກກວ່າຜູ້ເອົານະ ແບບເປັນໜີ້ເລີຍແຫຼະ ທຸກ ຢາກໄດ້ ລໍວັນກໍພໍຕາຍແລ້ວ ແມ່ນແຕ່ວ່າ ຫັ້ນນະ ຫັ້ນນະ ຫັ້ນນະ. ນີ້ໃຫ້ເຂົ້າໃຈ ອັນນີ້ຄືເຄາະ ເສຍເຄາະຕົກແມ່ນບໍ່? ຄັນເຂົ້າໃຈສິ່ງພວກນີ້ຫັ້ນນະ ເຂົ້າໃຈວ່າບໍ່ຕ້ອງມີເຄື່ອງມືຫຍັງເລີຍ ເຂົ້າໃຈບໍ່? ມີແຕ່ສະຕິສຳປະຊັນຍະ ມີແຕ່ປັນຍາທີ່ຮູ້ ເຄາະໂຕນີ້ເກີດຂຶ້ນບໍ່ໄດ້. ເຫັນເນາະ? ເໜືອຊັ້ນບໍ່? ບໍ່ຕ້ອງໄປຫາສິ່ງສັກສິດ ບໍ່ຕ້ອງໄປຫາບູຊາເທວະດາ ບໍ່ຕ້ອງໄປຫາບູຊາພົມ ເຮົາທຳເອງໄດ້ເບິດ. ຍັງບໍ່ເອົາໝາກໄມ້ເກົ້າຢ່າງໄປບູຊາເທວະດາ ບູຊາຫົວມັນຫຍັງເທວະດາ? ເຮົາກໍເປັນເທວະດາໄດ້. ເອົາຄຸນນະສົມບັດຂອງເທວະດາມາໃສ່ໃຈເຮົາເລີຍ. ຄຸນນະສົມບັດ ຄຸນນະທຳຂອງເທວະດາມີຫຍັງແດ່? ຫິລິ ໂອດຕັບປະ. ຫິລິຄືຫຍັງ? ຄືຄວາມລະອາຍ. ເອົາແມ້ ພວກເຈົ້າເປັນເພື່ອນທະນາຄານກັນ ຊິຫຍິບຊິໂກງ ອຸ້ຍ ນາຍ ທຳບໍ່ໄດ້ ມັນໜ້າຫາຍໃຈຫັ້ນນະ ຮອດກົ້ນບຶ້ງຫົວໃຈໜ້າອາຍຫັ້ນ. ພວກເຈົ້າຊິທຳບາບໄດ້ບໍ່? ຢາກນອກໃຈເມຍ ຢາກມີກິກ ນາຍ ມັນຊິເຮັດໄດ້ບໍ່? ນັ້ນແຫຼະມັນເປັນເທວະທຳ. ອັນນີ້ ໂອ້ຍ ຫຼຽວເບິ່ງ ເພິ່ນຊິລັກຂອງເຂົາ ເພິ່ນກໍຫຼຽວເບິ່ງເຂົາພຸ້ນເດ້ ຢ້ານຄົນເຫັນ. ເຈົ້າຂອງເຮົາບໍ່ແມ່ນຄົນນະ ເຮີ ເຈົ້າຂອງເປັນສັດອື່ນເດບໍ? ນັ້ນແຫຼະ ຄັນຊິເຮັດຫຍັງ ໂອ້ຍ ໜ້າອາຍ. ເຮົາກໍເປັນຄົນຜູ້ໜຶ່ງ ເຮົາກໍບໍ່ຢາກຖືກເສຍຂອງທຸກສິ່ງທຸກຢ່າງ ແມ່ນແຕ່ວ່າ ຫິລິ. ຕໍ່ມາ ໂອດຕັບປະ. ໂອດຕັບປະຄືຫຍັງ? ຄືຄວາມກົວ ຢ້ານ ຢ້ານບາບ ຢ້ານເວນຫັ້ນນະ ຢ້ານ. ອັນນີ້ເປັນເທວະທຳ. ຫິລິໂອດຕັບປະສຳປັນນາ ສຸກະທຳມະທຳມາ ຫິຕາສັນໂຕ ສັບພະຕິສະໂລເກ ເປັນເທວະທຳ. ຍັງເປັນຄົນຢູ່ນີ້ເປັນເທວະດາແລ້ວ. ຄືຂ້ອຍນີ້ ພວກເຈົ້າຖິ້ມໄວ້ລະຂອງເພິ່ນ ຄັນຂ້ອຍຊິເກັບ ຍົກເວັ້ນວ່າໄປຢູ່ໃນວັດ. ບໍ່ ຂ້ອຍໄປເຫັນເງິນເຫ່ຍ ຂ້ອຍກໍຍັງບໍ່ເຄີຍເກັບ ຍ່າງກາຍເສີຍ. ແຕ່ຖ້າຂ້ອຍມີພະຍານ ຂ້ອຍສາມາດເກັບໄດ້. ພະຍານຄືມີອີກຄົນໜຶ່ງມາເຫັນນຳກັນ ນີ້ເປັນພະຍານໃຫ້ຂ້ອຍນະ ຂ້ອຍເກັບໃນນີ້ນີ້ ຖ້າຜູ້ໃດເອົາມາປະກາດຫາເຈົ້າຂອງແລ້ວຄືນ. ເຂົ້າໃຈບໍ່? ຖ້າບໍ່ມີພະຍານຂ້ອຍບໍ່ເກັບ. ເຂົາວ່າໄປປຸ້ນມາຊິເຮັດໄດ້ຈັ່ງ ເຂົາວ່າໄປລັກມາຊິເຮັດໄດ້ຈັ່ງ. ເຂົ້າໃຈບໍ່? ຖ້າຢູ່ໃນເຂດບໍລິເວນວັດຂ້ອຍຊິເກັບ ບອກສົງວ່າເງິນຜູ້ໃດເຫ່ຍ ຄັນເຈົ້າຂອງເຂົາຮູ້ແລ້ວມາເອົາ ຄັນບໍ່ມີໃຜແລ້ວເອົາໄວ້ໃນສົງນີ້ ຈົບ ບໍ່ມີໃຜເປັນເຈົ້າຂອງ. ເຂົ້າໃຈບໍ່? ເປັນຫຍັງ? ມີຫິລິ ມີໂອດຕັບປະຄົບເບິດ ບໍ່ເຮັດບໍ່ທຳ. ເຫັນບໍ່? ເປັນແລ້ວເດ້ເທວະດາຫັ້ນ ຕາຍໄປແລ້ວ ນັນທິໂຕ ເທວະໂລກັດສະມິງ ໂມທັນຕິ ກາມິ ກາມິໂນ ເຂົາຊິໄປເພີດເພີນຢູ່ໃນເທວະໂລກ ເປັນສະຫາຍຂອງເທວະດາ. ເຫັນບໍ່? ຢາກເປັນເທວະດາ. ເອົ້າ ບາດນີ້ຢາກເປັນມະນຸດ. ເຮົານີ້ຍັງເປັນມະນຸດຢູ່ບໍ່ນີ້? ຍັງ. ເພາະເປັນມະນຸດມັນຕ້ອງມີສິນຫ້າບໍລິສຸດບໍລິບູນ. ພວກເຮົາເດ້ ສິນສອງບາງຄົນ ແມ່ນແຕ່ວ່າໄປກິນເຫຼົ້າເຂົ້າໄປ ເຫຼືອສິນສີ່ເລີຍເດ້. ໄປຂີ້ຕົວະເຂົາອີກ ເຫຼືອສິນສາມ ແມ່ນແຕ່ວ່າ ນອກໃຈເມຍອີກ ເຫຼືອສິນສອງ ຂ້າສັດອີກ ເຫຼືອສິນໜຶ່ງ ບາດລັກຂອງເຂົາເບິດຈ້ອຍ ບໍ່ມີສິນຈ້ອຍ. ນີ້ເປັນມະນຸດບໍ່ໄດ້ ເປັນໄດ້ແຄ່ຄົນ. ຄົນກັບມະນຸດມັນຕ່າງກັນ. ເປັນມະນຸດເປັນໄດ້ເພາະໃຈສູງ ປຽບແມ່ນຍຸງມີດີແຕ່ວ່າຂົນ ຖ້າໃຈຕ່ຳກໍເປັນໄດ້ແຕ່ພຽງຄົນ ເສຍດາຍຕົນທີ່ເກີດມາໄຮ້ຄ່າ. ເຫັນບໍ່? ຄົນນະຄືເປັນຄົນທີ່ຫຍຸ້ງສວນລະວຸນ ກໍຍັງວ່າຄົນ ກໍຍັງວ່າເອົາມາໃສ່ກັນຫັ້ນນະ ມັນເປັນຫຍັງ ມັນຫຍຸ້ງເນາະ. ເຫັນບໍ່? ຍັງເປັນມະນຸດບໍ່ໄດ້ ເປັນມະນຸດຄືຈິດໃຈສູງ ມີສິນຫ້ານີ້ໃຈສູງແລ້ວ. ບໍ່ມີກໍໄດ້ເຈົ້າໜ້າທີ່ຕຳຫຼວດ ຄັນທຸກຄົນມີສິນຫ້າເປະໄດ໋ ຂ້ອຍທ້າໄດ້ເລີຍ. ເຈົ້າໄປຖິ້ມມາໂລດ ຫຍັງບໍ່ມີ ລົດປະໂລດ ບໍ່ຕ້ອງມີກຸນແຈໃສ່ບ້ານນະ. ນີ້ຂອງພວກເຈົ້າຢູ່ນີ້ ພວກເຈົ້າບໍ່ເຝົ້າ ຂ້ອຍຢູ່ໃນນີ້ ບໍ່ມີຫຍັງເສຍ. ເສຍຫຍັງບໍ່ແມ່ນຂອງຂ້ອຍ ແຕ່ເກີບຂ້ອຍຍັງບໍ່ເອົາແລ້ວ ມັນບໍ່ແມ່ນຂອງຂ້ອຍ ຫຍັງໄປຊຸບໃສ່ ມັນບໍ່ແມ່ນຂອງເຮົາ ເຮົາຈື່ຄືຫຍັງນີ້ ຫຼັບຕາຊຸບກໍຮູ້ໄດ້ເກີບ. ເມຍເຈົ້າ ເຈົ້າມືຫຼັບຕາຈັບ ເຈົ້າກໍຮູ້ເມຍເຈົ້າແມ່ນຕົວະ ແມ່ນຕົວະ. ຍົກເວັ້ນວ່າຢາກໄປມາກັບເປືອກເຂົາ ຖ້າບໍ່ຮູ້ ແມ່ນຕົວະ ຫັ້ນແຫຼະ ຫັ້ນແຫຼະ ແມ່ນບໍ່? ຮອດໃສແລ້ວບາດນີ້ ຄືວົນມານີ້ ຮະ ຂ້ອຍລືມສົນແລ້ວບາດນີ້. ອັນນີ້ຄືພິທີຕ່າງໆ ຂ້າມລ່ວງໄປເລີຍ. ຖ້າເຮົາຢາກເປັນພົມ ພະພົມຫັ້ນນະ ເຮົາກໍເປັນໄດ້. ເຮົາຕ້ອງຈະເລີນສະມາທິ ໃຫ້ຈິດໃຈສະຫງົບເປັນຊານ. ເປັນເອກະຄະຕາອາລົມ ເປັນຊານ. ຢ່າງເຊັ່ນ ນັ່ງສະມາທິ ນັ່ງເບິ່ງລົມຫາຍໃຈ ເບິ່ງໄປເບິ່ງໄປ ແນວຄິດກໍກຸ້ມຫົວຢູ່ ກະຢ່າ ເຮົາມັນກໍເບິ່ງລົມ ຄ້າຍໆເຮົາຫຼຽວເບິ່ງອີ່ຫຍັງສັກຢ່າງໜຶ່ງ. ເພິ່ນເອີ້ນວ່າອົງປະກອບຂອງຊານ. ດຽວອາຈານຊິເວົ້າໃຫ້ພວກເຈົ້າເຫັນພາບເດີ. ເພິ່ນວ່າອົງປະກອບຂອງສະມາທິທີ່ເລິກໆ ຂັ້ນທີໜຶ່ງ ເພິ່ນເອີ້ນວ່າປະຖົມມະຊານ. ຊານແປວ່າເພັ່ງ ຖ້າເຂົ້າຊານເພິ່ນວ່າເພັ່ງສຳເລັດຫັ້ນນະ. ມັນມີຫຍັງ? ວິຕົກ ວິຈານ ປີຕິ ສຸກ ເອກະຄະຕາ. ອົງປະກອບຂອງມັນຢູ່ໃນນີ້. ຢ່າງເຊັ່ນ ເຮົາເບິ່ງລົມຫາຍໃຈ ຄືເຮົາເພັ່ງລົມນີ້ນະ ຫຼັບຕາແລ້ວກໍເພັ່ງລົມຫາຍໃຈ ມັນເຂົ້າມັນອອກ ດຶກໆໆ ແນວຄິດກໍກຸ້ມຫົວຢູ່ຫັ້ນ ກຸ້ມກະຊ່າງ ຂ້ອຍກໍຊິນຳຢູ່. ຄ້າຍໆວ່າພວກເຈົ້າຫາຄົນຄົນໜຶ່ງໃນຄົນທັງຫຼາຍ. ພໍເຫັນພາບບໍ່? ສົມມຸດພໍ່ອອກນີ້ ລາວໄປຫາເມຍລາວໃນງານບຸນ ເຈົ້າກໍເຫັນຄົນທົ່ວໄປ ມັນຖືກບໍ່ແມ່ນເມຍເຈົ້ານະ ແມ່ນແຕ່ວ່າເຈົ້າກໍຫາຕໍ່ໄປ ຫາຕໍ່ໄປ ຫາຕໍ່ໄປ. ນັ້ນແຫຼະເພິ່ນເອີ້ນວ່າວິຕົກ ຄືຄວາມຄິດ ມັນກໍປຸ້ງໆໆໆ. ຫຼັງຈາກເຈົ້າຫາເຫັນບາດປຶບ ຫັ້ນເດ້ ເມຍຂ້ອຍໃສ່ເສື້ອສີແດງ ເຈົ້າກໍດິງໆໆໆເຂົ້າໄປ ວິຕົກຫາຍໄປເລີຍ. ແນວຄິດຊຸມນະ ບໍ່ມີແນວຄິດຊິຫານະ ບໍ່ມີແລ້ວ ແມ່ນແຕ່ວ່າມັນຊິຫາ ຫາຈະແຕກບໍ່ ມັນເຫັນແຫຼະ ແມ່ນແຕ່ວ່າ ນັ້ນໆ ເຫັນບໍ່? ມັນເລີຍເປັນວິຈານ ເຂົ້າໃຈບໍ່? ຕິງໆ ຕາບໍ່ກະພິບເລີຍ ສະແດງວ່າຈັບລົມໄດ້ແລ້ວ ດຶມໆໆ ແນວຄິດບໍ່ມີແລ້ວ ຢຸດໆໆ ຢູ່ໃນລົມຫາຍໃຈ ເຂົ້າໃຈບໍ່? ຫຼັງຈາກຫັ້ນ ເຂົ້າໄປ ຍ່າງເຂົ້າໄປ ໄປຮອດເມຍຫັ້ນ ໂອ້ຍ ມີແຮງເດ້ ເພິ່ນວ່າ ເກີດປີຕິເດ້ບາດນີ້ ປີຕິຄືຄວາມເອິບອີ່ມໃນໃຈ ຂ້ອຍລະຫາເຈົ້າຈົນເມື່ອຍ ເພິ່ນວ່າເດ້ ນີ້ ເກີດປີຕິ ຄືຄວາມເອິບອີ່ມໃນໃຈ ສະບາຍ ເພິ່ນວ່າ. ຫຼັງຈາກໄປນຳກັນ ສຸກ ສະບາຍແລ້ວ ໄດ້ຫາກໍບໍ່ໄດ້ຫາແລ້ວ ແມ່ນບໍ່? ສຸກ. ຫຼັງຈາກຈິດມັນແລ່ນເຂົ້າໄປ ເປັນອາລົມອັນດຽວເລີຍ ລະຫວ່າງຜູ້ຫາກັບຜູ້ຖືກຫາ ເຂົ້າໃຈບໍ່? ລະຫວ່າງຜູ້ເພັ່ງກັບຜູ້ຖືກເພັ່ງ ແລ່ນເຂົ້າກັບເປັນອັນດຽວ ເອກັກຄະຕາອາລົມ ອັນນັ້ນແຫຼະ ເອກາທິບພະວາຄະໂຕ ຈິດສະຫງົບ ມີຄວາມສຸກບາດນີ້ ນັ້ນແຫຼະເປັນປະຖົມມະຊານ. ທ່ານທຳອິດ ຖ້າຜູ້ໃດເປັນແນວນີ້ນະ ພວກເຈົ້ານີ້ບວດໂລດນີ້ ບໍ່ໄດ້ເຫຼືອວ່າຊິບໍ່ບວດ. ເຈົ້າເຫັນບໍ່ ອັນໝູ່ນາງລອຍນີ້ ເປັນນ້ອຍ ມັນກໍໄປປະຕິບັດຜີບ້າຊື່ໆດອກ ເຮັດໄປເຮັດມາວ່າກຶບເຂົ້າໄປຈັ່ງຊີ້ລະ ໄປຢູ່ນຳຂ້ອຍ 2 ປີແລ້ວ ຮ້າຍກໍບໍ່ໜີ ຕີກໍບໍ່ພາຍ ຢູ່ ມັນມ່ວນ ຄືຜີບ້າໄດ້ກົບນີ້ແຫຼ້ວ ດີໃຈ ມີແຕ່ເວົ້າແຕ່ທຳມະ. ຈັກໜ້ອຍກໍໂທມາ ລອຍ ມຶງຟັງກູຢູ່ບໍ່? ເພິ່ນວ່າ ເພິ່ນເທດໃນໂທລະສັບ ມັນຊິຮູ້ນຳເພິ່ນບໍ່? ມັນກໍຫ່ວງແຕ່ແມວມັນຫັ້ນແຫຼ້ວ ເພິ່ນນະເທດຢ່າງດຽວເລີຍ ເພາະຈິດມັນເຂົ້າເຖິງສຸກ ເຂົ້າໃຈບໍ່? ນັ້ນ ນອນກໍໂທມາເທດ ຍັງໄປໄລ່ເທດໃຫ້ມັນອີກນະ ຜູ້ນີ້ກໍຊິໄປປົວແມວບາດ ຜູ້ນັ້ນກໍຊິນຳເທດບາດ ຫາກັນຢູ່ ເຂົ້າໃຈບໍ່? ມັນບໍ່ເວົ້າເລື່ອງຫຍັງດອກ ເວົ້າແຕ່ເລື່ອງຄວາມສຸກມັນຫັ້ນ ທີ່ມັນພົບມັນພໍ້ຫັ້ນແຫຼະ. ຖ້າເປັນຜູ້ຊາຍກໍຢາກບວດ ຖ້າເປັນພະນີ້ບໍ່ຢາກສິກ ຫາຍກ້ຽງເລີຍ ເລື່ອງຄວາມຢາກສິກນະ ມິດຈັດເລີຍ. ຄັນແມ່ນຂ້ອຍ ຂ້ອຍບໍ່ໄປພົບຄວາມສະຫງົບ ຂ້ອຍສິກໄປເປັນຜົວເຂົາແຕ່ດົນລະ ແຕ່ຕອນນີ້ເສຍໃຈ ບໍ່ຕ້ອງມອງ ຂ້ອຍມີຄົນຈອງແລ້ວ ພະພຸດ ພະທຳ ພະສົງ ຕາຍເພາະທຳດີກວ່າຊ້ຳເພາະເທີ ເຂົ້າໃຈບໍ່? ນີ້ມັນພົບຄວາມສຸກເຊັ່ນນີ້ ເຂົ້າໃຈບໍ່? ມັນຊິເປັນຊັ້ນ ຄັນຕາຍໄປຫັ້ນ ສະມາທິໂຕນີ້ຍັງບໍ່ເສື່ອມ ໄປເກີດເປັນພົມ ມັນຊິໄປບູຊາຫົວມັນຍັງພົມ ແມ່ນບໍ່? ເຮົາເຮັດໄດ້ ເຂົ້າໃຈບໍ່? ນັ້ນ ຢາກເປັນອະລິຍະບຸກຄົນ ເຈົ້າຕ້ອງລະກິເລດ ນີ້ ອັນນີ້ເຮົາພັດງົມງາຍຢູ່ ໄປຫາກາບຫາໄຫວ້ເຄື່ອງລາງຂອງຂັງ ສິ່ງສັກສິດ ພະກໍຄືໄດ້ໄປເອົາລົດໄປເຈີມລາຍເບິດລົດນະ ເອົາລົດໄປເຈີມໃຫ້ແດ່ ເພິ່ນວ່າ ຜູ້ເຈີມກໍເຮັດຄືໆເດ້ ຕາເລືອກເບິ່ງເງິນຊຸມເຈົ້າຜູ້ໃດກ່ອນຊິເຈີມ ໃນຂັນ ຄັນເງິນຊິຫຼາຍໆນີ້ ໂອ້ຍ ເຮັດໃຫ້ຄັກ ເບິດຫັ້ນກໍເອົາຂັນມາ ແລ້ວກໍເອົາອັນ ອີ່ຫຍັງ ແປ້ງກັບນ້ຳ ເພິ່ນກໍເອົາມືຈຸບໃສ່ນ້ຳ ມັນກໍປຽກເນາະ ໄປຈີ້ໃສ່ແປ້ງແລ້ວບາດ ເຮັດປາກຕິ່ງຍອກແຍກຍອກແຍກ ຄືຄາງຄາກຊິກິນແມງເມົານີ້ ເພິ່ນວ່າຂຽນໃສ່ ບີບແກະແປັກໆ ເອົາເງິນມາ ເພິ່ນວ່າ ເຈີມ ເພິ່ນວ່າ ບາດແລ້ວພັດລົດປີ້ນອຶກກະທຶກຢູ່ ລົດຂ້ອຍນະຍັງບໍ່ໄດ້ເຈີມຈັກເທື່ອ ມີແຕ່ຂີ່ ບໍ່ເຫັນເປັນຫຍັງ. ເປັນຫຍັງລະ? ເຈີມແປວ່າໃສ່ກ່ອນຫັ້ນຕິລະ ເຈີມບັກຫົວບັກໂຊເຟີມັນຫັ້ນ ໃຫ້ແລ່ນຕາມກົດຈະລາຈອນ ມັນກໍປອດໄພດີແຫຼະ ເຂົ້າໃຈບໍ່? ຫັ້ນແຫຼະ ອັນນີ້ພວກເຮົາເຂົ້າໃຈຜິດ ສິ່ງສັກສິດ ສັກສິດແປວ່າຫຍັງ? ຈັກແຫຼະເຮີ້ຍ ເພິ່ນວ່າ ສັກແປວ່າອຳນາດ ສິດທິແປວ່ານຳໄປສູ່ຄວາມສຳເລັດ. ຢ່າງເຊັ່ນ ພະອາຈານຄຳພົດຢາກກິນນ້ຳ ຖ້າຂ້ອຍວ່າ ສິ່ງສັກສິດທັງຫຼາຍເອີຍ ພະອາຈານຄຳພົດຢາກດື່ມນ້ຳ ເວົ້າຈົນຕາຍກໍບໍ່ໄດ້ກິນດອກ. ນີ້ ຖ້າຂ້ອຍຢາກດື່ມນ້ຳ ຂ້ອຍຈັບມາເປີດຝາກິນເລີຍນີ້. ສັກແປວ່າອຳນາດ ສິດແປວ່າທີ່ນຳໄປສູ່ຄວາມສຳເລັດ. ເຈົ້າຫັ້ນເປັນຜູ້ສັກສິດ ເຈົ້າຢາກໄດ້ຫຍັງ ເຈົ້າຈະເຫັນ ເຈົ້າຕ້ອງທຳໃຫ້ຖືກວິທີ ແມ່ນບໍ່? ຊັດເຈນບໍ່? ຮະ? ນັ້ນ ພວກເຈົ້າ ພວກເຮົາຢ່າໄປຫາງົມງາຍເດີ ໄປຫາບະຫາບົນຫາຫຍັງ ໂອ້ຍ ງົມງາຍຄັກໆເລີຍບາດ ແມ່ນບໍ່? ຫັ້ນ ໂອ້ ໄປກັນໃຫຍ່ແລ້ວບາດນີ້. ນັ້ນແຫຼະ ໄດ້ເວລາເນາະ ຍັງບໍ່ທັນເຂົ້າເຖິງອັນໂຕມົງຄຸນແທ້ໆ ໂຕເປັນທຳມະມົງຄຸນ. ຖ້າຊິເວົ້າໃຫ້ຟັງນີ້ເບິດສອດແຈ້ງ ກໍບໍ່ເບິດ ເຂົ້າໃຈບໍ່? ນີ້ ອັນນີ້ເວົ້າພາຍນອກເດ້ນີ້. ເປັນພິທີລີຕອງອີ່ຫຍັງຕ່າງໆຫັ້ນນະ ເລີກເສຍ ຫາຄວາມພ້ອມ. ຄືມື້ນີ້ພວກເຈົ້າພ້ອມນີ້ ພວກເຈົ້າມົນເຂົ້າມາ ໂອເຄ ພວກເຈົ້າໄດ້ມົງຄຸນແລ້ວບາດນີ້ ໄດ້ທັງສະຕິປັນຍາຄົບມື້ນີ້ນະ ຟັງ ແລ້ວເພື່ອເຮົາຊິນຳໄປສູ່ຄວາມສຳເລັດ ຄືການປະຕິບັດ ເຂົ້າໃຈບໍ່? ໄປເຮັດຄືເພິ່ນເວົ້າ ສະບາຍໂພດ ແມ່ນບໍ່? ບໍ່ຕ້ອງໄປຍາກເລີຍຫັ້ນນະ. ທີນີ້ ອັນບົດສູດຫັ້ນເປັນຄຳສອນ ແລ້ວເຂົາຊິແປໃຫ້ຟັງພໍປະມານ. ເພິ່ນຂຶ້ນຕົ້ນມື້ນີ້ ລາຊະໂຕວາ ຈຸລະໂຕວາ ມະນຸດສະໂຕວາ ອະມະນຸດສະໂຕວາ ເປັນພາສາບາລີເດ້ ເປັນຄຳສອນທັງນັ້ນ. ລາຊະໂຕວາ ໄພອັນເກີດຈາກລາຊະໄພກໍດີ ເຂົ້າໃຈບໍ່ ລາດສະໄພ? ແຕ່ກ່ອນປະເທດຊາດບ້ານເມືອງແຕ່ລະບ້ານຊິມີກະສັດຂັດຕິຍະລາດປົກຄອງ, ຄັນຜິດຕໍ່ກະສັດ ຕາຍເກົ້າຊົ່ວໂຄດ ເຂົາຊິເດັດຫົວເຈົ້າຖິ້ມ ແມ່ນແຕ່ວ່າ ນັ້ນແຫຼະລາດສະໄພ. ໄພອັນເກີດຈາກລາດສະໄພກໍດີ, ໂຈຣັດຕະວາ ໄພອັນເກີດຈາກໂຈນກໍດີ. ແຕ່ກີ້ບ້ານເມືອງເຮົາມັນຫ່າງກັນ, ມັນຢູ່ນຳປ່ານຳເຂົາ, ມັນຊິມີໂຈນໄປຫາປຸ້ນຫັ້ນເດ້. ເຂົາເລີຍເອີ້ນບັກໂຈນ 500. ຈິງໆ ມັນບໍ່ແມ່ນດອກ 500, ມັນໂຈນບັກສອງສາມບັກໜຶ່ງແຫຼະ, ມັນກໍເຮັດໃຫ້ຄົນເດືອດຮ້ອນເປັນ 500 600 ຫັ້ນນະ, ເຂົາເລີຍວ່າບັກໂຈນ 500. ຊຸມື້ນີ້ເຈົ້າຮູ້ບໍ່ ໂຈນຢູ່ໃສ? ໂຈນໃນເຮືອນນີ້, ໃນທະນາຄານນີ້ກໍມີໂຈນ. ຜູ້ໃດມັນບໍ່ມີທຳຫັ້ນແຫຼະ ໂຈນໃຫຍ່ເລີຍແຫຼະ, ແຮ່ງປຸ້ນງ່າຍ, ມັນຢູ່ນຳກັນນີ້, ໝາກໍບໍ່ເຫົ່າ, ລະຫັດຫຍັງມັນກໍຮູ້. ໃຈມັນນະເປັນໂຈນ ເຂົ້າໃຈບໍ່? ຜົວເປັນໂຈນ, ເມຍເປັນໂຈນ, ລູກເປັນໂຈນ, ປຸ້ນທັງກາງເວັນກາງຄືນ, ໝາບໍ່ເຫົ່າ, ລະຫັດຫຍັງມັນຮູ້ເບິດ, ໂຈນໃນເຮືອນ ເຂົ້າໃຈບໍ່? ຊຸມື້ນີ້ເຮົາມີຮອດໂຈນຢູ່ໃນຖົງເສື້ອ, ໂຈນໄອໂຟນ, ໂຈນແອັບເປິ້ນ, ໂຈນຊຳຊຸງ. ຂໍອະໄພ ມູນຄ່າຂອງທ່ານບໍ່ພໍ ໂທຫາເບີນີ້. Sorry ເດ້ ມັນວ່າໄປໂຈນຫັ້ນນະ, ຕື່ມເງິນດ້ວຍ. ເປັນບ້າໂຈນໄດ້ຊຸມື້ນີ້ ກໍຫຼິ້ນລາຍຫຼິ້ນເຟສແລ້ວ ຜູ້ເຖົ້າກໍງົມຊາວງົມຊາວຢູ່ຫັ້ນນະ, ໂຈນມັນປຸ້ນເພິ່ນທັງກາງເວັນກາງຄືນ ແມ່ນແຕ່ວ່າ. ແລ້ວຢ່າລືມນະ ເຮົາຄິດວ່າທະນາຄານປອດໄພ, ບໍ່ໄດ້ປອດໄພ. ທະນາຄານນະ ໃຜເປັນຜູ້ເຮັດ? ຄົນ. ແມ່ນແຕ່ວ່າ ພວກເຈົ້າເດ້ ມີຜູ້ສອນມາ, ມັນມີອີກເໜືອເຈົ້າມາຫັ້ນ ມີອີກ ເຂົ້າໃຈບໍ່? ຖ້າຄົນຄົນນັ້ນບໍ່ມີທຳ ຈົບ. ເຈົ້າຊິວ່າປອດໄພບໍ່? ບໍ່ປອດໄພຈັກດີ້ເລີຍ. ພຽງແຕ່ເຂົາຕັດຈັ່ງໃດຈັ່ງໜຶ່ງກໍຈົບແລ້ວ ເຂົ້າໃຈບໍ່? ນີ້ໃນຂັ້ນໜຶ່ງ. ແຕ່ວ່າຄວາມເລວຮ້າຍຕົວນັ້ນ ມັນກະແລ້ວຕັ້ງແຕ່ໄອ້ສະຖານທີ່ ຫຼືວ່າຄົນໃນສະຖານທີ່ນັ້ນໆ ເຂົ້າໃຈບໍ່? ກິເລດເຂົາແຮງກ້າສ່ຳໃດ ເຂົ້າໃຈບໍ່? ແລ້ວເຂົາກໍທຳໄດ້. ນີ້ແຫຼະ ສ່ວນຫຼາຍພວກເຮົານະເຮັດຮົ້ວກັນຄົນແມ່ນບໍ່? ພວກເຈົ້າວ່າກັນໄດ້ບໍ່ ເຮັດຮົ້ວກັນຄົນ? ບໍ່ໄດ້. ເພາະຫຍັງ? ຄົນເປັນຜູ້ເຮັດຮົ້ວ ແມ່ນແຕ່ວ່າ ມັນກໍຕ້ອງເອົາເປັນເລີຍເວີຍ ມັນເປັນຜູ້ເຮັດເດ້ຊະ. ຄັນເຮັດຮົ້ວກັນໝາບໍ່ ຂໍອະນຸຍາດ ກັນໄດ້ບໍ່? ໄດ້ໂພດ ມັນຈຶ່ງໄປເຂົ້າໄດ້ ແມ່ນແຕ່ວ່າ. ນັ້ນແຫຼະ ເພາະພວກເຮົານະແກ້ໄຂປາຍເຫດ ປາຍເຫດໄດ້ຫັ້ນນະ ເຂົ້າໃຈບໍ່? ມັນຕ້ອງແກ້ໄຂຕົ້ນເຫດ. ເຫດຂອງມັນຊິເສຍນີ້ ມັນມາຈາກໃສ? ມາຈາກກິເລດຂອງມັນ ມັນມີຄວາມໂລບ ແມ່ນແຕ່ວ່າ. ຖ້າມັນບໍ່ມີຄວາມໂລບ ປະໄວ້ມັນກໍບໍ່ເອົາໃດ ແມ່ນແຕ່ວ່າ. ບໍ່ແມ່ນຂອງມັນ ມັນມີທຳຫັ້ນ ບໍ່ຕ້ອງເຮັດຮົ້ວ ມັນກໍບໍ່ເສຍ. ມັນຕ້ອງມາຈາກໃຈຂອງຄົນ ເຂົ້າໃຈບໍ່? ນັ້ນຄືແກ້ໄຂຕົ້ນເຫດ ເຂົ້າໃຈບໍ່? ພວກເຮົານີ້ແກ້ໄຂປາຍເຫດ ບໍ່ຈົບ ແມ່ນແຕ່ວ່າ ຄຸມເຄືອໄປເລີຍຫັ້ນນະ. ຫັ້ນ ໂຈນເພິ່ນວ່າ ຄືຈິດມັນເປັນໂຈນເດ້ ເຂົ້າໃຈບໍ່? ນັ້ນແຫຼະ ມັນຕ້ອງໂຍງຫາຕົ້ນເຫດຫັ້ນເດ້. ອັນນີ້ເປັນຄຳສອນຕົວນີ້ເນາະ. ເຮົາຊິໄປສູດໃສ່ນ້ຳ ແຕ່ບໍ່ ສູດນ້ຳຄືເກົ່າ. ຄັນສູດໃສ່ນ້ຳໄດ້ນີ້ ໂອ້ຍ ຂ້ອຍຊິ ຄັນອາສາຊິຂໍເປັນເຈົ້າພາບສູດໃສ່ແທ້ງນ້ຳປະປາ ທົ່ວເມືອງສອງຄອນນີ້ ເປີດກັອກໃດດີມັນເບິດພຸ້ນ ແມ່ນແຕ່ວ່າ ບໍ່ເບິດນາພໍທົ່ງດອກໄປ ຂ້ອຍຊິເປັນເຈົ້າພາບໃຫ້. ຄັນສູດໃສ່ນ້ຳໄດ້ຫັ້ນນະ ຂ້ອຍເວົ້າໃຫ້ເຫັນພາບເລີຍ. ຫຼືວ່າຢາກເຮັດລະດັບປະເທດ ຂ້ອຍຊິຍອມເບິດຂາຍມູນມໍລະດົກຂອງພໍ່ຂອງແມ່ ຂຶ້ນໄປສູດຢູ່ເໜືອພຸ້ນ ເໜືອນ້ຳພຸ້ນ ໃຫ້ມັນໄຫຼລົງມາແມ່ນ້ຳຂອງນະ ໃຫ້ມັນຈະເລີນເບິດພຸ້ນ ແມ່ນແຕ່ວ່າ ມັນບໍ່ໄດ້ ເຂົ້າໃຈບໍ່? ນັ້ນ ມັນຕ້ອງອາໄສຄວາມເຂົ້າໃຈທີ່ຖືກຕ້ອງ. ສູດໃສ່ສະໝອງນ້ອຍໆມັນນີ້ ໃຫ້ມັນເຂົ້າໃຈ ອັນນີ້ເປັນອັນນີ້ ອັນນີ້ເປັນຈັ່ງຊີ້ ມັນຈັ່ງເຮັດຖືກ ກະທຳຖືກ ເຂົ້າໃຈບໍ່? ສົມໝາຍ ແມ່ນແຕ່ວ່າໄດ້ມົງຄຸນແນ່ນອນ ເຂົ້າໃຈ. ມື້ນີ້ຈັກຊິໄດ້ສ່ຳໃດແລ້ວນີ້ ສູດເຂົ້າຢູ່ນີ້ ຈັກມັນຊິເຂົ້າສ່ຳໃດ ຈັກໜ້ອຍເພິ່ນຊິໄປຫາຖອນກັນ ແຕ່ບໍ່ຈັກອອກຈາກນີ້ ຮະ ລຽບຮ້ອຍເລີຍຫັ້ນນະ ມົງຄຸນຕົກເລີຍ ຮະ. ຫັ້ນ ອັນນີ້ໄຕເຕີນໃຫ້ຟັງ ຄືເປັນຄຳສອນ. ອັກຄີຕະວາ ໄຟອັນເກີດຈາກໄຟໄໝ້ກໍດີ ໄຟໄໝ້ນະ ມັນບໍ່ເທົ່າໃດດອກເນາະ ເອົານ້ຳມອດກໍມອດ. ໄຟຢາເສບຕິດ ເບິ່ງເຂົາຫາຕີກັນນີ້ ປູ້ຍ ຈັກໜ້ອຍພັດວ່າບັກຊຽງມັນຕາຍແລ້ວ ພັດວ່າ ຈັກແມ່ນອີສັງ ບາດນີ້ຫາຕີກັນຢູ່ເບິດມື້ເບິດຄືນດັງ ໄຟອັນນັ້ນແຫຼະມັນໄໝ້ຫົວຢູ່ ເຂົ້າໃຈບໍ່? ເບິດເລີຍ ບໍ່ຈັກລູກນ້ອງ ບໍ່ຈັກນາຍ ບໍ່ຈັກຫຍັງ ວຸ່ນວາຍໄປເບິດເລີຍ ໄຟຢາເສບຕິດ. ເຫັນບໍ່? ອຸທະກະຕະວາ ໄພອັນເກີດຈາກນ້ຳຖ້ວມກໍດີ ນ້ຳມັນບໍ່ຖ້ວມດອກຍາມນີ້ ຍາມແລ້ງ ແຕ່ມັນມີນ້ຳອັນໜຶ່ງ ຫົວເສືອ ແຕ່ເປັນຫົວເສືອນີ້ ມັນຖ້ວມຫົວຄໍຄົນຢູ່ດຽວນີ້ນະ ເຂົ້າໃຈບໍ່? ແກ້ໄຂມັນໄດ້ຢູ່ທີ່ໃຈ ແມ່ນແຕ່ວ່າໃຈໄດ້ພາໄປກິນນະ ກາຍມັນຂີ້ຄ້ານຊິຕາຍ ເຮົາຄຸມມັນໃຫ້ມັນຍ່າງໄປ ຂາຕົບຕັກກະແຕນໄປ ໄປກິນນ້ຳເມົາ ແມ່ນແຕ່ວ່າໃຈ ໃຈສັ່ງມາ. ເພາະສະນັ້ນມື້ນີ້ຟັງທຳກໍໃຈສັ່ງ ມັນຢາກສັ່ງສອນແລ້ວ ຄືເວົ້າດົນຕາຍແທ້ມັນວ່າ ແມ່ນຢູ່ບໍ່? ອັນນີ້ເປັນມົງຄຸນ ເປັນຄຳສອນ. ເອົາ ຍ້ອນເຂົ້າສູ່ຄຳສອນແທ້ໆ ບາດ ຂ້ອຍຊິເວົ້າຫຼາຍໆ ໄວໆ ໂລດໄດ໋ ບາດແປພ້ອມ ຈົບໄປເລີຍ. ເລີ່ມຕົ້ນເລີຍ ທັງເບິດມີ 38 ຢ່າງມົງຄຸນຫັ້ນນະ ເປັນຄຳສອນແທ້ໆ ທີ່ພະເຈົ້າເພິ່ນເທດໄວ້ຢູ່ວັດເຊຕະວັນມະຫາວິຫານ. ມີປາກົດຢູ່ໃນພະໄຕປິດົກ ຂຸດຕະກະນິກາຍ ຂຸດຕະກະປາຖະ ພະໄຕປິດົກເຫຼັ້ມທີ 25 ຂໍ້ທີ 5 ໜ້າທີ 3 ເພິ່ນເທດໄວ້ເລື່ອງມົງຄຸນ 38 19 ພັນສາ ເພິ່ນຈຳພັນສາຢູ່ຫັ້ນ ຖ້າຈຳບໍ່ຜິດ ວັດເຊຕະວັນ ເພິ່ນເທດເລື່ອງນີ້ ເລື່ອງມົງຄຸນລະສູດນີ້ ຂຶ້ນຕົ້ນແຕ່ ອະເສວະນາຈະພາລະນັງ ການບໍ່ເຂົ້າຢູ່ໃກ້ເປັນໝູ່ຂອງຄົນພານ ສາດທີ່ແນວບໍ່ດີໃຫ້ຫຼີກໜີໄກເວັ້ນ. ປັນດິຕານັນຈະເສວະນານັນ ສາດທີ່ເມທາເສືອປັນດິດໂຕ ຕອນນັກປາດຜູ້ສະຫຼາດຮອບຮູ້ ໃຫ້ເອົາເກື້ອກ່ອມສະຫາຍ. ປູຊາຈະປູຊະນີຍານັງ ຄົນດີນັ້ນຄວນບູຊາເອົາແບບຢ່າງ ຍ່າງຕາມຫຼັງຜູ້ຈັ່ງຊັ້ນ ມີແຕ່ໄດ້ບໍ່ຫ່ອນເສຍ. ປະຕິຮູບປະເທດສະວາໂສ ຢູ່ໃນເຂດປະເທດທີ່ສົມບູນ ທັງບຸກຄົນສິ່ງຂອງລ້ວນແຕ່ແນວດີພ້ອມ. ປຸເພກະຕະປຸນຍະຕາ ບຸນຄວນສ້າງບາລະມີພ້ອມພຳ ທຳແຕ່ດີໃຈໃຈ ໃຜບໍ່ຍ້ອງກະຊ່າງເຂົາ. ອັດຕະສຳມາປະນິທິຈະ ຕັ້ງຕົນໄວ້ໝັ້ນທ່ຽງໃນຄວາມດີ ບໍ່ມີໃຈເອນອຽງຫວັ່ນໄຫວແຕ່ທາງຮ້າຍ. ຄົນຊິຕີທາງຄ້າຍ ທັງເມືອງກະບໍ່ງຽງ ມີແຕ່ຕັ້ງທ່ຽງໄວ້ ບໍ່ໄດ້ຖິ້ມສ່ວນດີ. ພະຫູສັດຈັນຈະ ສິບປັນຈະ ວິລິໂຍຈະ ສຸຂິໂຕ ສຸພາສິຕາຈະ ຍາວາຈາ ພະຫູສັດຈັນຈະນັ້ນໄດ້ຮຽນຮ່ຳມາຫຼາຍ ໄດ້ສະດັບຮັບຟັງໃສ່ໃຈຢູ່ເລື້ອຍໆ. ສິບປັນຈະພ້ອມ ມີສິລະປະສາດ ມີວິຊາຊີບຄົບຖ້ວນ ຊຳນານພ້ອມສຸພາຍ. ວິນະໂຍຈະ ສຸສິກຂິໂຕນັ້ນ ເພິ່ນບອກວ່າວິໄນດີ ໄດ້ຝຶກຝົນອົບຮົມລະບຽບງາມນວນພ້ອມ. ສຸພາສິຕາຈະ ຍາວາຈາ ຄວາມຂັນເວົ້າໃນທຳອັນລ້ຳຄ່າ ເປັນຂອງຝາກໃຕ້ຮົ່ມຟ້າ ເອົາມາຕ້ອນ ຕອນສະເໜ່. ເອຕະມັງຄະລະມຸດຕະມັງ ອັນນີ້ແລ້ວຄືມົງຄົນອັນປະເສີດ ໃຫ້ເຈົ້າຈຳຈື່ໄວ້ ເມື່ອໜ້າຢ່າສູ່ລືມ. ມາຕາປິຕຸອຸປະຕານັງ ບໍ່ລະບັດລ້ຽງພໍ່ແມ່ຂອງເຮົາ. ຢ່າໄດ້ທຳແນວຂວາງໃຫ້ເພິ່ນເຄືອງຄຳຮ້ອນ. ຢ່າໄດ້ວາຈາຕ້ານໃຫ້ສອງເຂືອນ້ຳຕາຫຼັ່ງ. ບາບທໍ່ຟ້າ ເວນຮ້າຍທໍ່ແຜ່ນດິນ. ປຸດຕະຕາລັດສະສັງຄະໂຫ ມີລູກເຕົ້າໃຫ້ແອບແຕ່ທາງທີ່ດີ. ຢ່າໄດ້ຝຶກເອົາແຕ່ໃຈ ຕໍ່ໄປມັນຊິຫຍາບ. ຕາມແຕ່ໃຈເລື້ອຍໆ ພາຍລຸນຊິສອນຍາກ. ບອກບໍ່ໄດ້ ເມື່ອໜ້າຊິບໍ່ດີ. ອະນາກຸລາຈະກຳມັນຕາ ການງານຄ້າງອາກູນບໍ່ແລ້ວທົ່ວ. ຂອງມັນພໍຊິແລ້ວ ຢ່າທຳໃຫ້ຍາກມື. ທານັນຈະທຳມະຈາລິຍາຈະ ຍາຕະການັນຈະສັງຄະໂຫ ທານັງນັ້ນໃຫ້ເຈົ້າແຕ່ງແປງທານ ເພື່ອຝຶກຫັດຈິດໃຈປ່ອຍວາງຢູ່ເລື້ອຍໆ. ທຳມະຈາລິຍານັ້ນ ເຈົ້າຢ່າໄລ່ລະເວັ້ນຄອງທຳພະເຈົ້າກ່າວ. ທຸກຄ່ຳເຊົ້າໃຫ້ຮຽນຮູ້ເຮັດນຳ ທຸກຄ່ຳເຊົ້າໃຫ້ຕັ້ງຢູ່ໃນທຳ. ສຸດຈະລິດຖືຕົງ ຊົ່ວຊີວັງມ້ຽນ. ຍາຕະການັນຈະສັງຄະໂຫນັ້ນ ຢ່າພາກັນຂີ້ຖີ່ ພຸ້ນກະຜີ ພີ້ກະນ້ອງ ປອງດອງຮັກແກ່ນ ເຖິງຍາມທຸກຍາກແຄ້ນ ພຽນຊວນຊ່ວຍກັນ. ອະນະວັດຊານິກຳມານິ ວຽກເຮັດສ້າງບໍ່ມີໂທດກັບໃຜ. ກິດຈະການງານດີງາມ ໂທດບໍ່ມີພໍນ້ອຍ. ອາລະຕີວິລະຕີປະປານັ້ນ ບໍ່ມີກຳສັງກໍ່ ບາບທົ່ວກ້ອຍ ພຽນເວັ້ນຫຼີກໄກ. ມັດສະປະນາຈະສັນຍາໂມ ຂອງເມົານັ້ນມີໂທດນານາ ຂອງເມົານັ້ນມີໂທດໜັກໜາ ສາລະພັນບໍ່ຮອນຫັນ ມາກິນສູບດົມອົມຄ້ຽວ ມັນຊິພາເຮົາລົ້ມຕົກຈົມ ເປັນທາດອອກບໍ່ໄດ້ ຕະຜອງເຖົ້າຮອດມື້ຕາຍ. ອັບປະມາໂທຈະທຳເມສຸ ຕັ້ງໃຈໝັ້ນບໍ່ປະໝາດເພີເລີ ມີສະຕິຢູ່ຄູ່ຍາມມ່ວນພ້ອມ ຖະໜອມໃຈໄວ້ໃນຄອງພຸດທະວາດ ບໍ່ປະໝາດທໍ່ກ້ອຍ ທຳພະເຈົ້າສັ່ງສອນ. ເອຕະມັງຄະລະມຸດຕະມັງ ອັນນີ້ແລ້ວຄືມົງຄົນອັນປະເສີດ ບໍ່ມີຜູ້ໃດດອກເຂົາຊິມາເສີມສົ່ງໃຫ້ເຮົາໄດ້ດັ່ງກ່າວຂານ. ມີແຕ່ຄົນມາຕົ້ມຕົວະເອົາເງິນຄົນໂງ່ ພະໂລດອກພີ່ນ້ອງໄດ້ກິນແລ້ວພັດແຊວໜີ. ເຂົາພຸ້ນຕີເປັນຜູ້ໄດ້ທັງສະເໜ່ທັງມົງຄົນ ທັງເງິນທອງຂອງຂາວ ແລະຫອບຄືນເມືອບ້ານ ເປັນໜ້າສົງສັນໜ້າອະວິຊາຫຸ້ມຫໍ່ເຮົານໍ ບາບ ຕົວະຫຼອກຫຼໍ້ບໍ່ກົວຢ້ານບາບເວນ. ເຮົາຖືກຕົ້ມມົງຄຸນປອມ ມົງຄຸນເກ້ໆ. ອັນນີ້ມັນເປັນຄຳສອນລ້ວນໆເລີຍ. ຄາລະໂວຈະນິວາໂຕຈະສັນຕຸຕິຈະກະຕັນຍູຕາກາເລນະທຳມະສາວະນັງ. ຄ າລະໂອນນັ້ນ ໃຫ້ເຈົ້າຮູ້ຈັກນອບນ້ອມ ເຄົາລົບຢັ່ງແຢງ ສະແດງເຖິງກິລິຍາບອກຄັກຄຸນຄວນຮູ້ ບຸກຄົນພ້ອມກິດຈະການງານຕ່າງໆ ຮູ້ຈັກຄຸນຄ່າພ້ອມ ຖະໜອມໄຫວ້ສຸພາຍ. ນິວະໂຕນັ້ນ ຢ່າໄດ້ໂວໂວສຽງລື່ນຄົນທັງຄ້າຍ ໃຫ້ເຈົ້າຍໍມືໄຫວ້ ສະແດງຄວາມນອບນ້ອມ ມອບເຂົ້າ ຫົວສີເທົາງາຍາງ. ຄາລະໂວ ຈະ ນິວະໂຕ ຈະ ສັນຕຸຕິ ຈະ ກະຕັນຍູຕາ ກາເລນະ ທຳມະສາວະນັງ. ສັນຕຸຕິນັ້ນ ໃຫ້ເຈົ້າມີຄວາມສັນໂດດ ຢ່າສຸໂພດແຕ່ຢາກໄດ້ຈົນທຳໃຫ້ຫວນເຮ ຈົ່ງໄດ້ພໍໃຈພ້ອມໃນສິ່ງທີ່ເຮົາມີ ໃຫ້ມີຄວາມຍິນດີແຕ່ສິ່ງຂອງທີ່ເຮົາໄດ້ ມັນຊິພາທຳໃຫ້ຈິດໃຈເຮົາມ່ວນຊື່ນສຸກຍິ່ງລ້ຳ ຄຳຮ້ອນແມ່ນບໍ່ມີ. ນອກຈາກນີ້ມີຄຳວ່າກະຕັນຍູຕາ ຊື່ວ່າຄວາມດີນັ້ນ ກະຕັນຍູເປັນເຄື່ອງບອກ. ນອກຈາກຫັ້ນບໍ່ຫວັງໄວ້ໃຫ້ສ່ວນດີ ກາເລນະ ທຳມະສາວະນັງ ໃຫ້ຫາຍາມຟັງທຳ ຂູດເກົາສະໜິມຮ້າຍ ໃນຫົວໃຈເຮົາໝອງເສົ້າ ຍ້ອນວ່າເຮົາບໍ່ສະຫຼາດ ບໍ່ອັດສຸກຢູ່ເລື້ອຍ ສະໜິມຫຸ້ມຫໍ່ໃຈ ເອຕະມັງຄະລະມຸດຕະມັງ. ອັນນີ້ແລ້ວຄືມົງຄົນອັນປະເສີດ ໃຫ້ເຈົ້າຈຳຈື່ໄວ້ ເມື່ອໜ້າຢ່າສູ່ລືມ. ຂັນຕິຈະ ໂສວະຈັດສະຕາ ສະມະນານັນຈະ ສາສະນັງ ກາເລນະ ທຳມະສັກກັດສາ. ຂັນຕິຈະວ່ານັ້ນ ເພິ່ນບອກວ່າໃຫ້ອົດທົນ ທາງການງານໜັກເບົາ ແດດຝົນໃຫ້ທົນກັ້ນ ທົນທາງກາຍໃຈພ້ອມ ຂົມເຂັນກຽດດ່າ ຫວານແລະສົ້ມ ຊິທົນໄດ້ສູ້ພາຍ. ໂສວະຈັດສະຕານັ້ນ ໃຫ້ເປັນຄົນເວົ້າງ່າຍ ຢ່າສູ່ເຮັດໜ້າບູດອຶ້ງຕຶ້ງ ຄືໝໍ້ບໍ່ສາງ ສະມະນານັນຈະ ສາສະນັງ. ການໄດ້ເຫັນໄດ້ໃກ້ກັບທ່ານຜູ້ຊົງສິນ ຜູ້ສະຫງົບກາຍໃຈ ເຮັດໃຫ້ເຮົາຫາຍຮ້ອນ. ກາເລນະ ທຳມະສັກກັດສານັ້ນ ສົນທະນາໃນເລື່ອງດີງາມຕາມໂອກາດ ເຮັດໃຫ້ເຮົາສະຫຼາດຮູ້ໃນເລື່ອງທີ່ກ່າວຈາ. ຕະໂປຈະ ພົມມະຈະລິຍັນຈະ ອະລິຍະສັດຈານະ ສາສະນັງ. ຕະໂປຈະວ່ານັ້ນ ເພິ່ນບອກວ່າໃຫ້ເຈົ້າມີຄວາມພຽນແຜດເຜົາ ອູດລົນຄວາມຮ້າຍ ບັງຄັບກາຍໃຈພ້ອມ ບໍ່ຕາມໃຈມວນກິເລດ ອັນນິເວດເສຍແທ້ ຈຳໄວ້ຢ່າສູ່ລືມ. ພົມມະຈະລິຍັນຈະນັ້ນ ພ້ອມໃຫ້ເຈົ້າປະພຶດພົມມະຈັນ ຮູ້ຄວບຄຸມທັງກາມ ລະຫວ່າງຍາມທີ່ຄວນເວັ້ນ ທຳຕົນໃຫ້ເປັນຄົນຜູ້ປະເສີດ ເຮັດຈັ່ງຊັ້ນເຂົາເອີ້ນເຈົ້າວ່າພົມ. ອະລິຍະສັດຈານະ ສາສະນັງ. ຄວາມຈິງແທ້ຢູ່ເໜືອຜົນເໜືອເຫດ ເຫັນແຈ່ມແຈ້ງຈິງແທ້ຢູ່ຄູ່ອັນ ຮູ້ວ່າທຸກແທ້ໆ ພ້ອມທັງເຫດຂອງມັນ ຮູ້ອາການຂອງຄວາມດັບ ມອດລົງຂອງຄວາມຮ້ອນ ຮູ້ຈັກຖອນຕົນຂຶ້ນຕາມທາງອັນປະເສີດ ອັນນີ້ເລີດແທ້ໆ ຈົບສິ້ນບາບເວນ ສັບພະກຳມະຂະຍັງປັດໂຕ. ມາຮອດນີ້ສິ້ນກຳສິ້ນເວນ ແຕ່ກະບໍ່ມີເວລາຊິອະທິບາຍເນາະ ມັນນານແລ້ວນະ. ມົງຄົນນະ ລາກມາແຕ່ຕ່ຳໆ ເຫັນບໍ່ ຈົນມາຮອດເຫັນອະລິຍະສັດ ຄືເຫັນຄວາມຈິງ. ນີ້ແຫຼະໃຈຫຼັກໃຫຍ່ໃຈຄວາມຂອງພຸດທະສາສະໜາ ສອນໃຫ້ຄົນນະພົ້ນຈາກທຸກຜູ້ໃດ. ແຕ່ພວກເຮົາບໍ່ເຂົ້າໃຈ ມີແຕ່ຄວາມໂລບຫໍ່ຫຸ້ມ ມີແຕ່ຢາກໄດ້. ຈິງໆ ສອນໃຫ້ຄົນພົ້ນຈາກທຸກໄດ້. ຄວາມທຸກມັນມາຈາກໃສ? ມາຈາກຄວາມເຫັນຜິດ ຄືວ່າແຫຼະ ອະວິຊຊາເປັນປັດໄຈເກີດຄວາມທຸກມາຫັ້ນນະ ເຂົ້າໃຈບໍ່? ຄວາມບໍ່ຮູ້ຫັ້ນນະ. ຢ່າງເຊັ່ນ ຕາເຫັນຮູບ ບາດນີ້ເປັນຈັ່ງໃດບາດນີ້? ພໍໃຈແມ່ນບໍ່? ພໍໃຈກໍຕ້ອງຢາກໄດ້ເນາະ ກໍເກີດຕັນຫາແມ່ນບໍ່? ເຫັນບໍ່? ມັນເກີດເວທະນາທຳອິດ ສະເຫວີຍອາລົມຫັ້ນນະວ່າ ໂອ້ ງາມວ່າຢາກໄດ້ນີ້ ມັນເກີດຕັນຫາແມ່ນບໍ່? ຕັນຫາກໍໃຫ້ເກີດອຸປາທານ ເຂົ້າໃຈບໍ່? ນັ້ນ ຖ້າເຫັນຮູບດີກໍຢາກໄດ້ ຖ້າເຫັນຮູບບໍ່ດີ ປະຕິເສດ ແອນตี้ເລີຍ ບໍ່ພໍໃຈ ທຸກອີກແມ່ນບໍ່? ຫັ້ນແຫຼະ ເກີດຕັນຫາອີກ ວິພະວະຕັນຫາ ຕັນຫາໃນຄວາມບໍ່ມີບໍ່ເປັນອີກ ບໍ່ຢາກພໍ້ອີກ ສິ່ງນີ້ທຸກອີກ ເຂົ້າໃຈບໍ່? ນັ້ນແຫຼະ ການທີ່ປະຕິບັດມາຈົນຮອດເຫັນອະລິຍະສັດ ຄວາມທຸກມັນຊິຂາດສູນລົງ. ຫຼັງຈາກຫັ້ນ ນິບພານະສັດສີກິລິຍາຈະ ທຳນິບພານໃຫ້ແຈ້ງ ຄືຄວາມທຸກມັນດັບຫາຍ ຢູ່ເໜືອເປັນເໜືອຕາຍ ບາບເວນຈົບສິ້ນ ຢູ່ເໜືອດິນເໜືອຟ້າ ເໜືອດາລານ້ອຍໃຫຍ່ ມອດກອງໄຟຢູ່ທີ່ລຸກໄໝ້ ໃນໃຈເຈົ້າແມ່ນນິບພານ. ມັນຮ້ອນບໍ່ພວກເຮົາຊຸມື້ນີ້? ຢູ່ໃນຫ້ອງແອກໍຍັງຮ້ອນ. ເປັນຫຍັງກໍຮ້ອນ? ຕາເຫັນຮູບ ຮູບກໍຮ້ອນ ຕາກໍຮ້ອນ. ຫູໄດ້ຍິນສຽງ ຫູກໍຮ້ອນ ສຽງກໍຮ້ອນ. ດັງໄດ້ກິ່ນ ດັງກໍຮ້ອນ ກິ່ນກໍຮ້ອນ. ລີ້ນໄດ້ລົດ ລົດຊາດກໍຮ້ອນ ລີ້ນກໍຮ້ອນ. ຮ້ອນເພາະຫຍັງ? ໃຈໄດ້ສຳຜັດຮ້ອນເບິດ. ຮ້ອນເພາະກິເລດ. ມັນພໍໃຈ ມັນບໍ່ພໍໃຈ ມັນຮ້ອນແມ່ນແຕ່ວ່າ ນັ້ນ ຄວາມໂກດນີ້ນະ ເອົາໂຕນລົງນ້ຳແຂງ ມັນຊິເຢັນບໍ່? ເຊີນ ມັນແຮ່ງໂກດຕື່ມ ມຶງເຮັດກູບໍ່? ແມ່ນແຕ່ວ່າ ນະ ມັນກໍ ມັນມາຈາກໃຈເດ້ ຈິດໃຈນີ້ນະ. ຖ້າມາຮອດນີ້ ເພິ່ນວ່າ ນິບພຸຕາ ນິບພຸຕິງ ດັບເຢັນ. ນິບພານແປວ່າຄວາມດັບລົງແຫ່ງກິເລດຕັນຫາ ບໍ່ແມ່ນເປັນບ້ານເປັນເມືອງ ຄືສິລິວັດເພິ່ນວ່າໃດ໋. ນິບພານນັ້ນບໍ່ໄດ້ຢູ່ໝ່ອງນີ້ ບໍ່ໄດ້ຢູ່ໝ່ອງຫັ້ນ ບໍ່ໄດ້ຢູ່ໃນໃສ ບໍ່ມີໄປມີມາ ໜ້າຫຼັງບໍ່ຫັນຮູ້ ບໍ່ໄດ້ຢູ່ເທິງຟ້າເໜືອດາລານ້ອຍໃຫຍ່ ມອດກອງໄຟທີ່ລຸກໄໝ້ ໃນໃຈເຈົ້ານັ້ນຢູ່ເຢັນ. ມັນບໍ່ແມ່ນນິບພານເຫຼັ້ນໆ ທີ່ເຂົາຫຼອກເອົາເງິນ. ຊິພາໄປທົວນິບພານ ທົ່ວສະຖານເມືອງແກ້ວ ແວວວາວເຫຼືອມງາມຕາຍແຕ່ທາງນອກ ຊອກແສດຊ້ອນໜອນໜ້ອຍບ່ອນຢູ່ໃນ. ນິບພານຄືຄວາມດັບລົງຂອງກິເລດຕັນຫາ ຂອງຄວາມຍຶດໝັ້ນຖືໝັ້ນ ນັ້ນແຫຼະແມ່ນນິບພານ. ພຸດທັດສະ ໂລກະທຳເມຫິ ຈິດຕັງ ຍັດສະນະກຳປະຕິ ບໍ່ມີໃຈເອນອຽງຫວັ່ນໄຫວຕໍ່ຄຳຍໍຍ້ອງນິນທາພ້ອມສັນລະເສີນ ກະຄືເກົ່າ ບໍ່ມີໝອງໝົນເສົ້າ ສະເໝີດ້າມດັ່ງແຜ່ນດິນ ອະໂສກັງ ວານັ້ນ ຈິດບໍ່ມີໂສກີ ມີແຕ່ຄວາມສະຫງົບເຢັນຢູ່ເໜືອຄວາມເສົ້າວິລະສັງພ້ອມ ຈິດບໍ່ໝອງກັບຂີ້ຝຸ່ນ ມີແຕ່ໃສດັ່ງແກ້ວ ເບິດແລ້ວຂີ້ຝຸ່ນໃຈ ເຂມັງຕັງ ຈິດຢູ່ກະເສມສານ ເບິດບັນຫາຊີວິດ ຍອດມົງຄົນແທ້. ຄວາມເພິ່ນວ່າຈາຕ້ານຂານລົງຄົງອວຍວ່າ ເອຕະທິສານິ ກັດຕະວານະ ສັບພະຕະມະປະລາຊິຕາ ສັບພະຕະໂສດຖິງ ຄັດສັນຕິ ຕັນເຕສັງ ມັງຄະລະມຸດຕະມັນຕິ. ນໍລະຊົນພ້ອມຝູງໝູ່ເທພາ ໄປເຮັດນຳທຳຕາມ ດັ່ງວ່າມາໝົດກ້ຽງ ຍ່ອມບໍ່ມີສູນສ່ຽງ ອັດຕາໄຊໄປທຸກທີ່ ຄວາມສະຫວັດດີພຳພ້ອມ ມົງຄົນແທ້ທຸກສະຖານ ອ້າຍນ້ອງເອີຍ. ອັນນີ້ຄືມົງຄົນລະສູດ ທັງເບິດທີ່ອາດຕະມາເວົ້າມາໂດຍຫຍໍ້ໆໜ້ອຍໜຶ່ງ ເຂົາເຈົ້າວ່າຈົບບໍລິບູນ ຫວັງວ່າຄືຊິໄດ້ເນາະ ແຕ່ພວກເຈົ້ານຳບໍ່ຄູ່ດອກ ຂ້ອຍໄລ່ມານີ້ນະ ຈັກຊິຈື່ໄດ້ຈັກມົງຄົນບຸນ ຜູ້ເທດເດ້ ເປັນຕາອີ່ຕົນ ຜູ້ເທດນົນຈົນເຈັບເບິດມົດລູກນີ້ ເອົາ ພໍແລ້ວເນາະ. ເອົາ ກໍຂໍອະນຸໂມທະນານຳຄະນະ ໄອ້ທະນາຄານອີ່ຫຍັງ ອິຊິລິດາບໍ? ທະນາຄານອິຊິລິດາ ທັງໄປທີມງານທັງເບິດນີ້ ທີ່ໄດ້ໄປອາລາທະນານິມົນພະອາຈານ ພ້ອມດ້ວຍພະສົງ ໄດ້ມາສູດປະລິດຕະມົງຄຸນ ກໍຂໍໃຫ້ໄດ້ມົງຄຸນເດີ ເຂົ້າສູ່ຈິດສູ່ໃຈເດີ. ຖ້າພວກເຈົ້າຊິເຮັດຜິດ ພວກເຈົ້າຄິດຄຳພະອາຈານເວົ້າດອກ ຕົກໂລດຊຸມພຸ້ນນະ ບໍ່ມີກຳມີເວນເລີຍ ເສຍເຄາະຢູ່ໃນນີ້ແຫຼະ ໃນຕາໃນຮູບແຫຼະ. ເຫັນຮູບ ຫູໄດ້ຍິນສຽງ ດັງໄດ້ກິ່ນ ລີ້ນໄດ້ລົດ ກາຍໄດ້ສຳຜັດ ເສຍເຄາະຕົກແນ່ນອນ. ເອົາ ກໍຂໍອຳນາດບຸນກຸສົນສ່ວນນີ້ ຈົ່ງໄດ້ມາຫຼອມລວມກັນເປັນຕະບະເປັນເດຊະ ເປັນພະລະປັດໄຈເອື້ອອຳນວຍໜູນສົ່ງໃຫ້ພວກທ່ານທັງຫຼາຍ ຈົ່ງໄດ້ປະສົບພົບພານແຕ່ສິ່ງທີ່ດີໆງາມໆໃນຊີວິດຂອງຕົນ ໃຫ້ຈະເລີນ ຈະເລີນໄປດ້ວຍຊັບ ຍົດ ໄມຕີຈິດ ມິດຕະພາບ ຄວາມຮັກ ຄວາມແພງ ຄວາມຮັກ ຄວາມອົບອຸ່ນ ໃນຄອບຄົວ ໃນເຮືອນຊານ ທາງສາຍງານ ແລະ ສັງຄົມ ໃຫ້ຈະເລີນໄປດ້ວຍອະລິຍະຊັບພາຍໃນຈິດໃຈ ຈະເລີນດ້ວຍສັດທາ ຈະເລີນດ້ວຍສີນ ຈະເລີນດ້ວຍສຸຕະ ຈະເລີນດ້ວຍຈາຄະ ຈະເລີນດ້ວຍປັນຍາ ອະລິຍະຍານະທຳ ນຳຕົນໃຫ້ພົ້ນໄປຈາກກອງທຸກໃນວັດຕະສົງສານ ເຖິງສຸກອັນໄພບູນ ກ່າວຄືມັກຜົນພະນິບພານ ໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸແຮງແດ່ ສາທຸ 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 ອະນຸໂມທາມິ. ເຂົ້າໃຈຢູ່ບໍ່ ເວົ້າກີ້ນີ້? ສາທຸ ສາທຸ ແປວ່າດີແລ້ວ ດີແລ້ວ ອະນຸໂມທາມິ ອອນຊອນເດ້ ເດ້ ອັນນີ້ຈັກແມ່ນຫຍັງ? ໂອ້ ມື້ນີ້ໄດ້ມົງຄຸນເນາະ ໄດ້ຢູ່ບໍ່? ຮະ? ແນ່ ໄດ້ແລ້ວເນາະ ໄດ້ມົງຄຸນນະ. ເອົາ ສາທຸ ສາທຸ ເອົາ ສາທຸ. ໂອ້ ໄດ້ມົງຄຸນ ກໍຂອບໃຈນາງຫຼອຍເດີ ເພິ່ນເປັນສະພານບຸນໃຫ້ ໄປນິມົນເບິດທຸກຄົນນັ້ນແຫຼະ. ອາຈານກໍເປັນຫ່ວງຢູ່ເດ້ ພະສົງເຮົາ ໂດຍສະເພາະເລື່ອງນີ້ແຫຼະ ການທຳຕ່າງໆ ກະທຳຕ່າງໆ ໃນພຸດທະສາສະໜາ ສ່ວນຫຼາຍເຮົາເຫັນຜິດກັນນະ ເຮັດແບບງົມງາຍຫັ້ນນະ ໃຫ້ຄົນອື່ນເຂົາວ່າເຮົາໄດ້ ເຂົ້າໃຈບໍ່? ສາສະໜານີ້ ວິທະຍາສາດນີ້ຍັງນຳຫຼັງສາສະໜາເດ້ ນຳຫຼັງພະພຸດທະເຈົ້າເດ້ ວິທະຍາສາດນະ. ຢ່າງເຊັ່ນ ວິທະຍາສາດເຂົາໃຊ້ໂທລະສັບ ພະພຸດທະເຈົ້າບໍ່ໄດ້ໃຊ້ເດ້ ໂທລະຈິດເລີຍ ສາມາດຮູ້ໄດ້ ໃຜຄິດຫຍັງກໍຮູ້ ເປັນຫຍັງກໍຮູ້ ເພາະວ່າແນວຄິດຄົນເຮົານະ ມັນເປັນສຽງ ມັນມາຜ່ານຍານອັນລະອຽດເພິ່ນນະ ມັນເປັນສຽງ ເຂົ້າໃຈບໍ່? ຫັ້ນນະ ບັດໂທລະສັບເຮົາ ຮາໂຫຼ ເພິ່ນວ່າຢູ່ໃສ ເພິ່ນບໍ່ໄດ້ໃຊ້ ເພິ່ນນະຄິດຈັ່ງຊັ້ນຄິດຈັ່ງຊີ້ ເພິ່ນສາມາດຢ່າງຮູ້ໄດ້ ໂດຍຍານອັນວິເສດອັນລະອຽດຂອງເພິ່ນນະ ເຂົ້າໃຈບໍ່? ເຫັນບໍ່? ແລ້ວບາດນີ້ວິທະຍາສາດຕ້ອງກວດ DNA ຢາກຮູ້ຄືຫຼັງແມ່ນແຕ່ວ່າ ແຕ່ພະເຈົ້າ ບຸບເພນິວາສານຸສະຕິຍານ ລະລຶກຊາດຫົນຫຼັງໄດ້ ນັບບໍ່ຖ້ວນ. ຢາກຮູ້ອະນາຄົດ ເພິ່ນກໍປະກວດ DNA ນີ້ແລ້ວ ມັນຊິໄດ້ຈັກອາຍຸເທົ່າໃດ ອະນາຄະຕັງສະຍານເລີຍ ພະພຸດທະເຈົ້າ ເຫັນບໍ່? ມັນເພິ່ນຮູ້ກວ່າຫັ້ນອີກ ຈົນເພິ່ນສາມາດພະຍາກອນໄດ້ ວ່າຜູ້ນັ້ນ ຜູ້ນັ້ນ ຜູ້ນັ້ນ ເຫັນບໍ່? ແຕ່ກ່ອນ ໄອ້ຜູ້ນັ້ນຊິເປັນຫັ້ນເປັນນີ້ ພະເຈົ້າພະຍາກອນໄວ້ແມ່ນຢຳທີ່ສຸດເລີຍ ບໍ່ເຄີຍພາດ. ຢ່າງເຊັ່ນ ເພິ່ນວ່າ ນາຍສຸປະໂພທິສັກກະຍະ ເພິ່ນຊິຕົກນະລົກໃນວັນຖ້ວນເຈັດ. ເພິ່ນໄປຂວາງທາງບິນທະບາດຜູ້ເຈົ້າເດ້. ໂອ້ຍ ລາວກໍຢ້ານ ລາວຊິເຮັດໃຫ້ຄຳພະຍາກອນຜິດພາດ. ພຸ້ນລາວຂຶ້ນຢູ່ປາສາດຊັ້ນເທິງພຸ້ນ ຍາມຢ່າງເຂັ້ມແຂງເລີຍ ມີແຕ່ບັກກ້າມໃຫຍ່ໆ. ຄັນກູລົງມາຈັບແກ່ງຂຶ້ນເທິງພຸ້ນ ເພິ່ນວ່າ ຢ່າໃຫ້ມັນລົງມາ ມັນຊິຕົກນະລົກ ດູຂີ້ດິນຊິສູບຫັ້ນນະ. ບາດຮອດມື້ນັ້ນມ້າເພິ່ນກະຖືບບາດດຽວເທົ່ານັ້ນ ສະເທືອນຮອດປາສາດ ແລ່ນລົງມາ ແມ່ນຫຍັງມ້າກູ ເພິ່ນວ່າ. ລູກນ້ອງພັດຖີບລົງຊ້ຳຕື່ມ ຕົກນະລົກ ຂີ້ດິນສູບເລີຍ. ເຂົ້າໃຈບໍ່? ຫັ້ນນະ ຄືຄຳພະຍາກອນພະເຈົ້າບໍ່ໄດ້ຄາດເຄື່ອນ ເພາະເພິ່ນເຫັນດ້ວຍຍານຂອງເພິ່ນ ເຂົ້າໃຈວ່າຊັດເຈນເລີຍຫັ້ນນະ. ແຕ່ພວກເຮົາເດ້ ຕ້ອງອາໄສເຄື່ອງມືເນາະ ກວດແມ່ນ ແຕ່ວ່າ ນັ້ນແຫຼະ ຄືທຸກສິ່ງຢ່າງ ວິທະຍາສາດນີ້ນຳຫຼັງພຸດທະສາດເດ້. ພວກເຈົ້າເຄີຍໄດ້ຍິນບໍ່ ອັລເບີດ ໄອນສະຕາຍ? ເຄີຍອ່ານປະຫວັດເພິ່ນບໍ່? ເປັນນັກວິທະຍາສາດທີ່ວ່າຄົນຍອມຮັບໄດ້ທົ່ວໂລກ. ຄຳເວົ້າຂອງອັລເບີດ ໄອນສະຕາຍນີ້ ຄົນຊິຍອມຮັບເລີຍ. ເພິ່ນວ່າຕໍ່ໄປໃນອະນາຄົດນີ້ ຊິມີສາສະໜາໜຶ່ງດຽວທີ່ສາມາດຕ້ານຕໍ່ວິທະຍາສາດໄດ້. ອັນນັ້ນມັນຄືບຸດທິຊຶມ ຄືພຸດທະສາສະໜາໜຶ່ງດຽວ ເພິ່ນບອກ. ເຫັນບໍ່? ສຸດຍອດ. ແຕ່ພວກເຮົາຊາວພຸດບໍ່ຮູ້ເລື່ອງ ຫາງົມໆຊາວໆຢູ່ ຫາປາຫາບົນ ຖືຂັນເລາະຢູ່. ເອົາ ບາດນີ້ ຮັບພອນເດີ ຮັບພອນ. ຊິເອົາພອນຫຼືຊິເອົາໂຟມ? ເອົາ ອະນຸໂມທະນາບຸນ. ພວກເຈົ້າຢາກອຸທິດບຸນໃຫ້ຍາດບັນພະບຸລຸດ ກະໃຫ້ພວກເຈົ້ານ້ອມນົບມືເອົາ. ແລ້ວກະເວລາພະເພິ່ນໃຫ້ພອນ ແລ້ວພວກເຈົ້ານຶກເນາະ ສາທຸເດີ ບຸນກຸສົນສ່ວນນີ້ຂໍອຸທິດ ອຸທິດແປວ່າເຈາະຈົງໃຫ້ຜູ້ນັ້ນຜູ້ນີ້ ຕາຍເກົ່າກໍດີ ຕາຍໃໝ່ກໍດີ ຂໍໃຫ້ເຂົາໄດ້ອະນຸໂມທະນາບຸນ ຈັ່ງຊີ້ຈັ່ງສຳເລັດ. ບໍ່ແມ່ນເຮັດໄປຊື່ໆເດ້ ຢານ້ຳຈັກໆ ເຮັດຄືຊື່ ບໍ່ຮູ້ເລື່ອງ. ອັນນີ້ຄືນ້ອມຈິດໄປໃຫ້ເລີຍ ເຂົ້າໃຈບໍ່? ຫັນຕະມະຍັງ ອະນຸໂມທະນາລັມພະກາຕະໂຍ ພະນາມະເສ ຍະຖາ ວາລິວະຫາ ປູລາ ປາລິປູເຣນຕິ ສາຄະລັງ ອຸນາທິເຕັມ ຍ່ອມຍັງສະໂມສະຄອນ ໃຫ້ບໍລິບູນໄດ້ສັນໃດ ເອວະເມວະ ເປຕານັງ ອຸປະກັບປະຕິ ທາ ທີ່ທ່ານອຸທິດໃຫ້ແລ້ວແຕ່ໂລກນີ້ ຍ່ອມສຳເລັດປະໂຫຍດ ຜູ້ທີ່ລາໂລກນີ້ໄປແລ້ວໄດ້ສັນນັ້ນ ອິດສິຕັງ ປະຕິຕັງ ຕຸມະ ຂໍອິດທາຜົນທີ່ທ່ານປາດຖະໜາແລ້ວ ຕັ້ງໃຈແລ້ວ ຂີປະເມວະ ສະມິດສະຕຸ ຈົ່ງສຳເລັດໂດຍສະ ເພ ປູເຣນຕຸ ສັງກັບປາ ຂໍຄວາມດຳລິທັງປວງຈົ່ງເຕັມທີ່ ຈັນໂທ ປະນະລະ ໂສ ຍະຖາ ເໝືອນພະຈັນວັນເພັນ ມະນີໂຊຕິລະໂສ ຍະຖາ ເໝືອນແກ້ວມະນີອັນສະຫວ່າງໄສວຄວນຍິນດີ ສັບພີຕິໂຍ ວິວັດຈັນຕຸ ຄວາມຈັກໄຮ້ທັງປວງຈົ່ງຫາຍໄປ ສັບພະໂລໂກ ວິນັດສະຕຸ ໂລກທັງປວງຂອງທ່ານຈົ່ງຫາຍ ມາເຕ ພະວັດວັນຕະລາໂຍ ອັນຕະລາຍຢ່າມີແກ່ທ່ານ ສຸຂີ ທີຄາຍຸໂກ ພະວະ ທ່ານຈົ່ງເປັນຜູ້ມີຄວາມສຸກ ມີອາຍຸຍືນ ອະພິວາທະນະສີລິສ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ທຳສີ່ປະການ ຄື ອາຍຸ ວັນນະ ສຸຂະ ພະລະ ຍ່ອມຈະເລີນແກ່ບຸກຄົນຜູ້ມີ ໄຫວ້ຂາບ ມີປົກກະຕິອ່ອນນ້ອມຜູ້ໃຫຍ່ຢູ່ເປັນນິດ. ພະວະຕຸ ສັບພະມັງຄະລັງ ຂໍສັບພະ ມີແກ່ທ່ານ. ຣັກຂັນຕຸ ສັບພະເທວະຕາ ຂໍເຫຼົ່າເທວະດາທັງປວງຈົ່ງຮັກສາທ່ານ. ສັບພະພຸດທານຸພາເວນະ ດ້ວຍອານຸພາບແຫ່ງພະພຸດທະເຈົ້າ. ສັບພະທຳມານຸພາເວນະ ດ້ວຍອານຸພາບແຫ່ງພະທຳທັງປວງ. ສັບພະສັງຄານຸພາເວນະ ດ້ວຍອານຸພາບແຫ່ງພະສົງທັງປວງ. ສະທາ ໂສດຖີ ພະວັນຕຸ ເຕ ຂໍຄວາມສະຫວັດດີຈົ່ງມີແກ່ທ່ານທຸກເມື່ອເທີນ. ອ້າວ ຈົບບາດ ແລ້ວແລ້ວບາດ ໄດ້ມົງຄຸນແລ້ວລະ. ຮະ? ເອົາ ກາບພ້ອມກັນ ເອົາ ກາບເດີ ກາບລົງ ເອົາ ພ້ອມກັນຄົນລະເທື່ອ ກາບ. ເອົາ ຢູ່ດີມີແຮງ ຄວາມສຸກຄວາມຈະເລີນເດີ ທຸກຜູ້ທຸກຄົນ. ຖ້າຢາກຄັກລະນຳໄປວັດພຸ້ນເດີ ມີງານມີຫຍັງຈັ່ງໄປປະຕິບັດຮ່ວມ ມັນຈຶ່ງເຖິງໃຈ. ອັນນີ້ເວົ້າ